མགོ་ལོག་བོད་རིགས་རང་སྐྱོང་ཁུལ་ནི་མཚོ་སྔོན་ཞིང་ཆེན་གྱི་ཤར་ལྷོ་ཕྱོགས་སུ་ཆགས་ཤིང་། ཁུལ་གྱི་ཁོངས་གཏོགས་སུ་རྨ་ཆེན་དང་རྨ་སྟོད། དར་ལག་དགའ་བདེ། པདྨ། གཅིག་སྒྲིལ་བཅས་རྫོང་དྲུག་དང་སྤྱིའི་མི་གྲངས་ཁྲི་ཚོ་14ཙམ་ཡོད། སྤྱི་ལོ་2009ལོའི་ཟླ་2པའི་ཚེས་7ཉིན། མགོ་ལོག་འབྲོག་མི་ཡར་སྐུལ་ཚོགས་པས་གཙོ་སྒྲུབ་བྱས་ནས། བོད་ཀྱི་རིག་གནས་དང་སློབ་གསོ་སྐོར་གྱི་གླེང་མོལ་ཚོགས་འདུ་ཟི་ལིང་ནས་འཚོགས། ཐེངས་འདིར་གདན་ཞུ་བྱས་པའི་ཆེད་ལས་མཁས་པ་ཨ་ལགས་དོར་ཞི་གདོང་དྲུག་སྙེམས་པའི་བློ་གྲོས་དང་། འཇུ་སྐལ་བཟང་། རྒྱ་ཡེ་བཀྲ་བྷོ། ཟླ་བ་བློ་གྲོས། སངས་རྒྱས་རྒྱལ། ལྡོང་ནོར་བདེ། བཀྲ་ཤིས་རྡོ་རྗེ། སངས་རྒྱས་རྒྱ་མཚོ་སོགས་ཀྱིས་ལོ་མང་ཞིབ་འཇུག་བྱས་པའི་འབྲས་རྟགས་ལྷག་ལུས་མེད་པར་གཞི་རིམ་སློབ་གསོའི་རྐང་འཛིན་དགེ་རྒན་རྣམས་ཀྱི་སྤྱན་ལམ་དུ་བསྟར་བ་རེད། ཚོགས་པ་འདི་ནི་སྤྱི་ལོ་2005ལོར་ཧོར་འབྲུག་པོ་དང་རི་ཤུ་ནོར་བུ་ཚེ་རིང་སོགས་ཀྱིས་བཙུགས་པ་ཞིག་ཡིན་ལ། ལོ་འདི་འགའི་རིང་ལ་ཚོགས་པ་འདིས་གཞི་རིམ་སློབ་གསོ་དཀྱིལ་སྙིང་དུ་བཟུང་ནས། སྔ་ཕྱིར་སྒོར་འབུམ་4 དང་ཁྲི་6ལྷག་གི་འགྲོ་སོང་བཏང་སྟེ། དབུལ་ཕོངས་སློབ་མ་སྐོར་ཞིག་ཞིང་ཆེན་ཕྱི་ནང་གི་སློབ་གྲྭ་ཆེན་མོའི་ནང་དུ་བསྐྱལ་བ་དང་། སྤྱི་ལོ་2002ལོར་མ་དངུལ་སྒོར་མོ་ཁྲི་9 དང་སྟོང་3 གྱི་འགྲོ་སོང་བཏང་སྟེ། རྨ་སྟོད་རྫོང་བོད་ཡིག་སློབ་འབྲིང་ལ་གློག་ཀླད་དང་སྒྲིག་ཆས་ཆ་ཚང་21ཉོས། སྤྱི་ལོ་2004ལོར་རྨ་སྟོད་རྫོང་བོད་ཡིག་སློབ་འབྲིང་ནས་དྭ་ཕྲུག་50བསྡུས་ནས་འཛིན་གྲྭ་བཙུགས་པ་དང་། སྤྱི་ལོ་2012ལོའི་བར་དུ་དེའི་ཐད་ལ་སྒོར་འབུམ་2 དང་ཁྲི་6གི་རོགས་དངུལ་གཏོང་བའི་འཆར་གཞི་ཡོད། སྤྱི་ལོ་2005ལོར་མ་དངུལ་སྒོར་མོ་ཁྲི་3བཏང་ནས། མགོ་ལོག་དར་རྒྱས་གསོ་རིག་སློབ་གྲྭ་ནས་སློབ་མ་50ལྷག་ལ་བོད་ཡིག་རྨོངས་སེལ་འཛིན་གྲྭ་བཙུགས། ལོ་དེར་རྨ་སྟོད་རྫོང་གི་དབུལ་ཕོངས་ཁྱིམ་ཚང་176ལ་སྒོར་ཁྲི་3ལྷག་གི་གོན་པ་སྦྱིན་གཏོང་བྱས། སྤྱི་ལོ་2008ལོར་མ་དངུལ་སྒོར་མོ་ཁྲི་7500བཏང་ནས། སི་ཁྲོན་དཀར་མཛེས་བོད་ཡིག་མཐོ་འབྲིང་ལ་དབུལ་ཕོངས་སློབ་མ་དྲུག་བསྐྱལ། འོད་སྡེར་འདི་ནི་གོང་གསལ་ལས་ཀ་འདི་དག་ལས་སྤྱི་ལོ་2009ལོའི་ཟླ་2པའི་ཚེས་7ནས་ཚེས་12ཉིན་བར་ཉིན་དྲུག་གི་རིང་ལ། མདོ་སྨད་རིག་པའི་གནས་མཆོག་རྣམ་དཀར་ཟི་ལིང་ནས་བསྡུས་པའི་བོད་ཀྱི་རིག་གནས་དང་སློབ་གསོ་སྐོར་གྱི་གླེང་མོལ་འཆད་ཁྲིད་བྱས་པའི་གནས་ཚུལ་ལགས། རྒྱ་ཡེ་བཀྲ་བྷོ་ནི་མཚོ་སྔོན་པོའི་ཉེ་འགྲམ་གྱི་རྒྱ་ཡེ་སྡེ་བར་སྐྱེས། ད་ལྟ་མཚོ་སྔོན་དགེ་ཐོན་སློབ་གྲྭ་ཆེན་མོའི་དགེ་རྒན་ཆེན་མོའི་འགན་བཞེས་ཡོད་ལ། བོད་ཀྱི་རྩོམ་རིག་ལོ་རྒྱུས་སྐལ་བཟང་མིག་སྒྲོན་སོགས་བརྩམས་ཆོས་དུ་མ་ཞིག་ཡོད། འདི་ནས་མགོ་ལོག་གི་འབྲོག་མི་ཡར་སྐུལ་ཚོགས་པ་གི་ཚོགས་གཙོ་འབྲུག་པོ། སྐུ་ཞབས་འབྲུག་པོ་གིས་གཙོ་མཛད་པའི་འདི་མགོ་ལོག་འབྲོག་མི་ཡར་སྐུལ་ཚོགས་པ་གིས། མགོ་ལོག་ས་ཁུལ་གི་འདི་མོ་གི་རྨང་གཞིའི་སློབ་གསོ་སྤེལ་མཁན་གི་དགེ་རྒན་འདི་མོ་མང་ང་ཟིག་ཆབས་གཅིག་ག་བསྡུས། ལྷག་པར་དུ་སྤྱིར་བཏང་བཤད་ན་ཚང་མ་གི་ད་ཁ་སང་དེ་རིང་ཡིན་གྱི་ན་ད་རུང་དགེ་རྒན་ཚོ་སློབ་མ་ཚོ་ཐམས་ཅད་པོ་གི་ས་ཆ་གང་ས་གང་ནས་ཡིན་ན་ར་ད་རུང་དགུན་གནང་གི་ངལ་གསོ་གི་དུས་སྐབས་རེད། དེ་ཕྱིན་གི་ད་ལོ་སར་ད་རུང་ཅིག་མཇུག་ཅིག་སྐྱེལ་གི་མིན་ནོ། འདི་མོ་གི་གནས་སྐབས་ཟིག་རེད། འདི་མོ་གི་གནས་སྐབས་འདི་མོ་གི་དུས་ཚོད་འདི་བེད་སྤྱད་ལས་བསྡད་བཏང་ད། ཟི་ལིང་ས་ཆ་ནས་འདི་མོ་གི་སློབ་སྦྱོང་གི་འཛིན་གྲྭ་ཟིག་བསྡུས་ནོ། འདི་ཧ་ཅང་དོན་སྙིང་ཆེ་གི། དེ་ཟེར་དོན་ཆི་ཟིག་རེད་འདུག་ཟེར་ན། ད་སྤྱིར་བཏང་བཤད་ན་འུ་ཆོ་གི་མཚོ་སྔོན་ས་ཆ་གི་སློབ་གསོ་གི་ཁྲོད་ན་ཆི་ཟིག་རེད་ན་ད། སྤྱིར་བཏང་གི་སློབ་གསོ་ཟིག་ར་ད། མི་རིགས་ཀྱི་སློབ་གསོ་དེ་མོ་ཁག་གཉིས་ཡོད་གི། འདིའི་མི་རིགས་ཀྱི་སློབ་གསོ་ཟེར་གོ་ནོ་ད་མཐར་གཏུགས་གིས་བཤད་ན་མཛུབ་གུ་འཛུགས་ས་གང་ཡིན་ནི་རེད་ན་ད་བོད་ཀྱི་སློབ་གསོ་ཡིན་ནི་རེད། གཙོ་བོ་བོད་ཀྱི་སློབ་གསོ་རེད། དེ་ཡན་ཆད་གི་ད་འུ་ཚོ་གི་སོག་རིགས་ཉུང་ཤས་ཟིག་ཡོད་གི། འུ་ཆོ་གི་མཚོ་ནུབ་ས་ཁུལ་ན་སོག་རིགས་ཉུང་ཤས་ཟིག་ཡོད་གི། ད་སོག་སྐད་སོག་ཡིག་གི་སློབ་གསོ་ཟིག་ག་ཙི་གེ་ཟིག་ཡོད་ནི་རེད། དེ་ཟེར་ན་མ་གཏོགས་སྤྱིར་འུ་ཆོ་མཚོ་སྔོན་ས་ཆ་ན་མི་རིགས་ཀྱི་གྲངས་ཀ་མང་གི་ར། འོན་ཀྱང་མི་རིགས་ཀྱི་སློབ་གསོ་ཟེར་ན་རང་གི་མི་རིགས་ཀྱི་སྐད་ར་ཡི་གེ་གི་སློབ་གསོ་སྤེལ་གོ་ནི་དེ་མོ་ཟིག་མཛུབ་གུ་འཛུགས་ས་དེ་ར་ཟིག་མེད་གི། དེ་ནོ་ད་གི་ད་ཆི་ཟིག་རེད་ཟེར་ན་འུ་ཆོ་གི་མི་རིགས་སློབ་གསོ། མཚོ་སྔོན་ས་ཆ་གི་མི་རིགས་སློབ་གསོ་འདི་གཙོ་བོ་གང་རེད་ཟེར་ན་ད་འུ་ཆོ་གི་བོད་གི་སློབ་གསོ་རེད། མཚོ་སྔོན་གི་བོད་གི་སློབ་གསོ་འདི་སྤྱིར་བཏང་བཤད་ན་ཆི་ཟིག་རེད་ཟེར་ན་ཅུང་ཟད། བོད་གི་ས་ཆ་གཞན་ན་བསྡུར་ན་ཙི་གེ་ཟིག་ཆོག་ཙི་གེ་ཟིག་ཆོག་འོན་ཀྱང་རྒྱལ་ནང་གི་དཔེ་འཇོག་རྒྱུ་ན་འུ་ཟོ་གི་རྒྱ་གི་སློབ་གསོ་ལ་སོགས་པ་བསྡུར་ན། ད་རུང་ཧ་ཅང་རྗེས་ལུས་རེད། ཧ་ཅང་རྗེས་ལུས་རེད། ཡང་མཚོ་སྔོན་ཞིང་ཆེན་ནང་ཁུལ་ནས་ཡང་བོད་གི་སློབ་གསོ་གི་གནས་ཚུལ་ཆི་ཟིག་ན། འཕེལ་རྒྱས་གི་གནས་ཚུལ་ཧ་ཅང་ཆ་མི་སྙོམས་པ། དོ་མི་མཉམ་པ། དེ་མོ་ཟིག་རེད། དཔེ་འཇོག་རྒྱུ་ན་འུ་ཆོ་གི་མཚོ་སྔོན་ཞིང་ཆེན་གི་ཁུལ་སོ་སོ་གི་ནང་ནས་བཤད་ལས་སོང་ན། ད་འུ་ཟོ་གི་མགོ་ལོག་ས་ཆ་གི་སློབ་གསོ་ད་གཟོད་མཚོན་རྒྱུ་ན། ད་མཚོ་སྔོན་ཞིང་ཆེན་གི་ཁུལ་སོ་སོ་གི་ནང་ནས་ཙི་གེ་ཟིག་ཡང་ཙི་གེ་ཟིག་སྙོམས་མེད། གནས་ཚུལ་དེ་མོ་ཟིག་རེད། ཡང་དཔེ་འཇོག་རྒྱུ་ན། ཁུལ་གཞན་གི་སློབ་གསོ་དེ་སོང་ན་ཙི་གེ་ཟིག་ཡང་། དེ་ས་དེ་འཇོག་གི་ཙི་གེ་ཟིག་ཡར་ར་སྔུན་ན་གོམ་པ་གཅིག་གཉིས་རེ་སོང་ནས་གནས་ཚུལ་དེ་མོ་ཟིག་རེད། དེ་འདང་ན་ད་དེ་ལྟ་བུ་གི་གནས་ཚུལ་དེ་ངེས་ཟིན་ནས། དེ་ལྟ་བུ་གི་གནས་ཚུལ་དེ་ངེས་ཟིན་ནས། འོ་ད་མགོ་ལོག་ས་ཆ་གི་སློབ་གསོ་འདི་ར་ཆི་ཟིག་རེད་ཟེར་ན་ད། ད་ཡར་རྒྱས་གོང་འཕེལ་ལ་གཏོང་རྒྱུ་གི་དུས་ཚོད་ལ་ཐོན་དང་ཟིག་ཟེར་ནོ་དེ་མོ་གི་འདུ་ཤེས་ཀྱིས། ལྷག་པར་དུ་ཆི་ཟིག་རེད་ཟེར་ན། མགོ་ལོག་ས་ཆ་གི་འབྲོག་པ་མང་ཚོགས་འདི་ཚང་མ་ཡར་རྒྱས་གོང་འཕེལ་འགྱོ་དགོས་ན། འབྲོག་མི་ཡར་སྐུལ་ཡེད་དགོས་ན། ད་དང་པོ་ཆི་ཟིག་ན་ད་སློབ་གསོ་ནས་བུད་ལས་ཡར་སྐུལ་དགོས་གི་ཟེར། སློབ་གསོ་ནས་བུད་ལས་འཛིན་དགོས་གི་ཟེར། ད་འདི་མོ་གི་དཔེ་འཇོག་རྒྱུ་ན་མ་ཧྲུའུ་གི་དུས་སྐབས། ད་རུང་ལོ་སི་ཏྲ་འཇུ་དེ་ར་ཟིག་སྐྱིད་མེད་ནོ་གི་དེ་མོ་གི་དུས་སྐབས་འདི་འདྲ་ཟིག་ག་ད། ས་ཆ་ཐག་རིང་འདི། མགོ་ལོག་ས་ཆ་ནས་དགེ་རྒན་འདི་མོ་མང་ང་ཟིག་ཟི་ལིང་འདི་འདུས། འདི་ཆི་ཟིག་ན་གཅིག་ས་ནས་འདུས་ནི་རེད། གཅིག་ས་ནས་བསྡུས་ནི་རེད། འདི་འགོམ་འདིར་རྒྱག་ནི་ཟིག་མེད་ན། ད་ཡི་གེ་གི་སེམས་མ་དེ་མོ་རེ་དྲན་རུང་ར། འོ་ད་ཁི་རེ་ཀོ་དེ་མོ་རེ་བཟོ་ཡོད་ཀྱི་ན་ཅན་པོ་ད་ཏིག་ཟིག་རང་རང་གི་ཁོག་པ་གཅིག་གི་འདུག་རྒྱུ་ཟིག་ན་མ་གཏོགས་སུ་གྱུར་བས་དངོས་སུ་འདི་ལྟ་བུ་གི་གོ་སྐབས་འཛོམས་མེད་དུ་དང་སྐྱབས་གཅིག་ག་ཡོང་ངེ། ད་རང་གི་ས་ཆ་གི་མི་རིགས་སློབ་གསོ་གི་གནས་ཚུལ་གྱེས་བསྡུར་ཡེད། དེའི་ཕྱོགས་བགྲོ་གླེང་ཡེད། དེའི་ཕྱོགས་དཔེ་འཇོག་རྒྱུ་ན། ཅིག་ཡང་དགེ་རྒན་འདྲ་འདྲ་དེ་མོ་གི་ཅིག་སློབ་ཁྲིད་འདྲ་འདྲ་དེ་མོ་རེ་ཉན་ཐུབ་རྒྱུ་གི་གོ་སྐབས་དེ་ཧ་ཅང་དཀའ་མོ་ཟིག་རེད། དེ་ནོ་ད་གི་ད་ངས་འདི་ནས་བཤད་ན་འདོད་གོ་ནོ་གང་ཡིན་འདུག་ཟེར་ན་ད། གཅིག་ས་ནས། ད་ལྟ་ཞིག་ངས་བཤད་གོ་ནོ། སྐུ་ཞབས་འབྲུག་བུ་གི་གཙོ་བོའི་བསྡད་དང་། མགོ་ལོག་གི་འབྲོག་མི་ཡར་སྐུལ་ཚོགས་པ་འདི་གི་ཆི་ཟིག་རེད་ན་ད་བྱ་བ་ཡག་པ་ཟིག་སྒྲུབ་བཏང་ད་ཟེར་ནོ། བྱ་བ་ཡག་པ་ཟིག་སྒྲུབ་བཏང་ད་ཟེར་ནོ། བྱ་བ་སྔོན་ཆད་སྒྲུབ་མ་མྱོང་ནི་ཟིག་སྒྲུབ་བཏང་ད་ཟེར་ནོ། ད་སྔོན་ཆད་ཆི་ཟིག་རེད་ན་ང་ར་ཟི་ལིང་ནས་ར་ལོ་ཟླ་ཁ་ཤས་བསྡད་ནི་རེད། དེ་ནས་ཆི་ཟིག་རེད་ན་ཆབ་ཆ་ནས་ར་ལོ་ཟླ་ཁ་ཤས་བསྡད་ནི་རེད་དྲ་ར། མགོ་ལོག་གི་དགེ་རྒན། གཞི་རིམ་གི་འདི་མོ་དགེ་རྒན་མང་ང་ཟིག་འདི་ནས་ཚོགས་གི་བསྡད་ལས་འདི་མོ་གི་ཟབ་སྦྱོང་འཛིན་གྲྭ་སྒྲུབ་ཐལ་ཟེར་ནི་གི་སྐད་ཆ། ཡོད་ན་འདི་མོ་གི་དོན་དག་ཡོད་ན་ཐང་ར་འདི་མོ་གི་སྐད་ཆ། གོ་ནོ། མྱིག་གིས་རིག་ནོ་ཆི་ཟིག་ན་ད་ཐེངས་ཐེངས་དང་པོ་ཡིན། དེ་གི་ད་ཆ་ནས་ང་ཧ་ཅང་རྗེས་སུ་ཡི་རང་སྐྱེ་གི་ཟེར་ནོ། གཉིས་ས་ནས་ངས་ད་བཤད་གོ་ནོ་ད་དགེ་རྒན་རྣམ་པ་ཚོ་མཚོན་རྒྱུ་ན་ར་ཡང་། འདི་མོ་གི་མ་ཧྲུའུ་གི་དུས་སྐབས་འདི། རང་གི་ངལ་གསོ་གི་དུས་ཚོད་ལ་སོགས་པ། འདི་དག་གོ། ད་ངལ་མ་གསོས་བསྡད་བཏང་ངས། འདི་ཡོང་ངས་འདི་མོ་གི་ད་སློབ་སྦྱོང་ཟེར་ན་འདྲ། འདི་མོ་གི་སློབ་ཁྲིད་ཟེར་ན་འདྲ། འདི་ཞུགས་གི་བསྡད་ལས། འདི་གོ་ནོ་འདི་གི་ཐོག་ནས་ར་ཆི་ཟིག་ཤེས་ཐུབ་གི་འདུག་ཟེར་ན་ད། གཅིག་ས་ནས་དཔེ་འཇོག་རྒྱུ་ན་གོང་གི་ཚག་ཚིག་ནི་ར་ཡིན་ན་ཐང་ར་ར། གཉིས་ས་ནས། ད་སོང་ན་མ་འདོད་ཚ་རེད་དེ་ཡང་ཐབས་བརྒྱ་ཇུས་སྟོང་གི་སྒོ་ནས། ཁག་སྣ་ཚོགས་ཡར་རེ་བསྡད་ལས་མ་ཞུགས་ན་ར་ཆོག་ནི་རེད་དྲ་ར། དེ་མོ་གི་ཐབས་ར་ཡོད་ཀྱི་རེད་དྲ་ར། འོན་ཀྱང་འདི་གི་ཡོང་ངེ་བསྡད་ནོ་འདི་ཆི་ཟེར་ན་རང་གི་ས་གནས་འགན་འཁུར་ནོ་གི་རྟགས་ཟིག་རེད་ཟེར། རང་གི་ས་གནས་གི་སློབ་གསོ་འདི་ད་ངོ་མ་ཡར་སྐུལ་ལས་རྒྱུ་གི་དུས་ཚོད་ལ་ཐོན་བཏང་ཟིག་ཟེར་ནོ། དེ་ལྟ་བུ་གི་ཆི་ཟེར་ན་གོ་རྟོགས་སྐྱེས་ནོ་གི་རྟགས་ཟིག་རེད་ཟེར་ནོ། དེ་ནོ་སྟབས་ཀྱིས་ང་ཧ་ཅང་སེམས་ནས་དགའ་སྤྲོ་ཆེ་གི་ཟེར་ནོ། ད་དང་པོ་བཤད་རྒྱུ། མགོ་ནས་ད་འུ་ཚོ་ཅིག་འུ་ཚོ་བོད་ལ་ད་རྩོམ་འདྲ་འདྲ་དེ་བྲིས་ན་མགོ་ན་མཆོད་བརྗོད་ཟེར་ཅིག་ཡོད་ཀ། དེ་ནོ་སྟབས་ཀྱིས་ད་མཆོད་པར་བརྗོད་པ་ད་གང་མཆོད་པར་བརྗོད་པ་ཡིན་འདུག་ཟེར་ན་ད། ད་སྐུ་ཞབས་འབྲུག་བུ་གིས་གཙོ་བྱས་པའི་མགོ་ལོག་གི་འབྲོག་མི་ཡར་སྐུལ་ཚོགས་པ་ར། དེ་ནས་ཆི་ཟིག་རེད་ན་ད། དེ་རིང་འདི་གི་ཐོག་ཞུགས་ནོ་གི་ དགེ་རྒན་རྣམ་པ། འདི་ལ་ད་མཆོད་པར་བརྗོད་པ་ཡིན་ཟེར་ནོ། དེ་ད་ངས་ཆི་ཟེར་ན། ཐོག་མར་གླེང་སློང་བའི་གཏམ་དེ་ཡིན། དེ་འདི་ན་ད་ངེད་ཀྱི་ཁ་བརྡ་དངོས་གཞི་ཞིག་ན། ཁ་བརྡ་དངོས་གཞི་ཞིག་ན། ད་ད་སང་ང་འདི་ཤོད་ཙེ། འདིའི་ཕྱོགས་ཤོད་ཙེ་དེ་མོ་ཅང་ང་ཅང་གཏན་འཁེལ་འདྲ་ཡེ་མེད་གི། ཁ་རྩང་བཟོ་ཡིན་ན་ར་ཡོང་ངེ། ད་དགེ་རྒན་ནོར་རི་ལ་སོགས་པ་ངི་ནང་ང་ཡོང་ངེ་ངི་ཆེ་ར་འདི་དེ་རིང་ད་ཆི་ཟིག་བཤད་དགོས་ནི་ན། དེ་གི་ཕྱོགས་གི་ཁ་བརྡ་ར་བགྲོ་གླེང་ར་དེ་མོ་ཡེ་ར་ར། ད་ང་ཡིན་ན་མིན་ན་ཅང་འདི་གི་ཕྱོགས་ཡིན་ན་མིན་ན་བཤད་དགོས་ཟེར་ནོ་དེ་མོ་གི་རེ་བ་ར་ཐག་ཆོད་ར་དེ་ཅང་མེད་ཟེར་ནོ། དེ་ཡིན་དང་ན་ད་མ་ཁ་གཙོ་བོ་ད་ཚང་མ་མི་རིགས་ཀྱི་རིག་གནས་ར་སློབ་གསོ་ར་འདི་གི་ཕྱོགས་ནས་ཁ་བརྡ་ཟིག་ཡེ་བཏང་ན་ཆོག་ཟེར་ནོ། དེ་ཡན་ཆད་གི་ད་རུང་དེ་རིང་སྔ་དྲོ་ཕྱི་དྲོ་གཉིས་ཀ་ཅིག་ཁ་བརྡ་ཟིག་ཡེ་ཐུབ་ན་རབ་རེད་ཟེར་ནོ། ད་ང་དེ་མོ་གི་རེ་བ་བཏོན་ཏེ། ང་དེ་མོ་གི་རེ་བ་བཏོན་ཏེ། དེ་ཡིན་དང་ན། སྤྱིར་ང་རང་གི་ལྟ་བུ་ཟིག་མཚོན་རྒྱུ་ན། ད་འདི་དང་འདི་ལྟ་བུ་གི་དགེ་རྒན་གི་སྦྱོང་བརྡར་འཛིན་གྲྭ་ཡིན་ན་འདྲ། ད་འདི་མོ་གི་ཕྱོགས་སོ་སོ་གི་འདི་མོ་གི་སྦྱོང་བརྡར་འཛིན་གྲྭ་ར་དེ་དེ་མོ་ཆི་ཟིག་ན་ཡོད་རྒྱུ། ད་ཟི་ལིང་ན་ཡོད་གི་ར། ཟི་ལིང་འདི་ནས་ན་ནིང་དོ་ཚིགས་འདི་མོ་གི་ཚོགས་འདུ་མང་ང་ཡོད་གི། འུ་ཆོ་ད་འདི་ང་ཡི་གེ་ན་མཚོ་ནུབ་ཀྱི་ན། ཡ་ར་བའི་མཚོ་ནུབ་ཀྱི་ན་ར་འགྱོ་མྱོང་ང་། ན་ནིང་གཞེས་ནིང་གཉིས་ཀ་སོང་ང་། དེར་དེ་ནས་ར་ཅིག་ཡང་འདི་མོ་གི་ཚོགས་འདུ་འདི་དང་འདི་འདི་མཚུངས་གི་ཚོགས་འདུ་འདྲ་འདྲ་དེ་ཚོགས་གི་ཡང་འདི་མོ་གི་ཐོག་ནས་ཁ་བརྡ་འདྲ་དེ་མོ་ཡེ་མྱོང་ང་། དེ་ནས་ཆི་ཟིག་རེད་ན་མཚོ་བྱང་ས་ཆ་ནས་ར་ཡང་འདི་མོ་གི་ཡང་བྱ་འགུལ་འདྲ་དེ་ཁིར་ཆོ་གི་འདི་ནས་ཟི་ལིང་ང་ཡོང་བའི་ད་ལས། ཡང་ཐེངས་གཅིག་གཉིས་སྤེལ་ཐལ། དེ་ཟོ་གི་ཐོག་ར་ཞུགས་མྱོང་ང་། དེ་ཡན་ཆད་གི་ཆི་ཟེར་ན་གི་ཟོ་གི་ཡུས་ཧྲུའུ་ས་ཆ། འདི་ཟོ་ནས་ར་ཡང་ཟི་ལིང་ང་ཡོང་བའི་ཁིར་ཟོ་གི་ད་ཅིག་ཅིག་རིག་གནས་ར་སློབ་གསོ་ར་འདི་མོ་གི་བྱ་འགུལ་འདྲ་འདྲ་དེ་མོ་འགའ་རེ་སྤེལ་ཐལ། དེ་གི་ཕྱོགས་ཐོག་ར་ཞུགས་མྱོང་ང་། ད་དེ་བཞིན་དུ་དཔེ་འཇོག་རྒྱུ་ན་མཚོ་ལྷོ་ལྟ་བུ་ཟིག་མཚོན་རྒྱུ་ན། ད་ལྷག་པར་དུ་རང་གི་མཚོ་ལྷོ་གི་ཡིན་ནོ་གི་སྟབས་གི། ད་འདི་མོ་གི་བྱ་འགུལ་འདྲ་ཙི་གེ་ཟིག་མང་གི་ར། འདི་མོ་གི་ཐོག་ར་མང་ང་ཞུགས་ནི་ཡིན། ང་ཞུགས་རྒྱུ་ར་མང་ང་ཞུགས། དཔེ་བཞག་བཤད་རྒྱུ་ན་ཁ་སང་ར་ངས་ཁ་བརྡ་ཡེ་ལོ་རྙིང་དེ། ད་འོ་ལོ་གི་ནང་རེད། འོ་ལོ་གི 22 23 བར་དུ་རེད། 22 23 བར་དུ་ཡང་མཚོ་སྔོན་ཞིང་ཆེན་གི་སློབ་གསོ་ཐིང་གི་རྩ་འཛུགས་ཡེ་དེ་བཏང་ཡིན། མཚོ་ལྷོ་ཁུལ་གི་བོད་ཡིག་དགེ་རྒན་ནམ་གཞི་རིམ་གི་རྨང་གཞི་གི་སློབ་གྲྭ་གི་བོད་ཡིག་དགེ་རྒན་གི་ཟབ་སྦྱོང་འཛིན་གྲྭ་ཟིག་ཉི་མ་གསུམ་གི་རིང་གི་ཟབ་སྦྱོང་འཛིན་གྲྭ་དེ་མོ་ཟིག་བསྡུས་ཐལ། དེ་ཐོག་མཚོ་ལྷོ་ཁུལ་གི་རྨང་གཞི་སློབ་གསོ་གི་དགེ་རྒན། ད་སློབ་ཆུང་སློབ་འབྲིང་། ད་མ་ཁ་གཙོ་བོ་སློབ་འབྲིང་རེད། ད་སློབ་འབྲིང་གི་དགེ་རྒན་བསྡོམས་པས 99 ཡོང་གི། ཡང་དེའི་ཐོག་སོང་ངེ་ར་ཡང་ཅིག་ཁ་བརྡ་འདྲ་དེ་མོ་ཡིན། དེ་བཤད་གོ་ནོ་གི། དེ་ཟེར་གོ་ནོ་གི། དེ་རིགས་དེ་བཤད་དོན་གི་རྒྱུ་མཚན་ཆི་ཟིག་ཡིན་ཟེར་ན། ད་ང་དེ་མོ་དེ་འགའ་རེ་འགྱོ་གི་ད་ལ་ར། འོན་ཀྱང་། ཡ་ཡ། ད་ཤོག་ཅིག་ཤོད་ལ་ཐོངས་དེ་ཟེར་ན་ངོ་མ་ང་ཅིག་ད་ངས་ད་འདི་གི་བ་གི་ཡི་གེ་ཡོང་ངེ། འུ་ཟོ་བོད་ལ་བཤད་རྒྱུ་ཟིག་ནོ། མགོ་ཚིམ་པ་རིག་གེ་ཚོགས་ཡ་ན་ཨ་ལོང་ཁྱི་གི་ཉན་བཏང་ན། ད་ཡི་གེ་གི་སེམས་མ་འདི་འཇོག་པ་དང་ལོ་སྐྱེལ། དེ་མོ། ལྷག་པ་ཅང་ལེགས་བཤད་རྨད་དུ་བྱུང་བ། སྔར་ཐོས་མ་མྱོང་བ། དེ་འདྲ་ཟིག་རྣམ་པ་ཚོ་ལྷག་པ་འབུལ་རྒྱུ་མེད་གི། དེ་ནོ་ད་གི་དེ་གི་ཆ་ནས་ཚང་མ་གི་རེ་བ་འདྲ་འདྲ་དེ་ཨ་ཐུར་མཐོ་གི་མ་འཇོག་མཐོ་གི་མ་འཇོག་དེ་འདང་ན་ད་ཅི་ཆི་ཟིག་རེད་ན། ད་ངས་ད་བཤད་ནོ་ལྟར་ད། ཅི་སྔ་རུ་འདི་ཅི་བོད་གི་ད་རིག་གནས་ར་ལོ་རྒྱུས་ར། འདི་མོ་གི་ཕྱོགས་ནས་ད་ཅིག་ཁ་བརྡ་ཟིག་ཡེ་ན་ཟིག་དེ་བསམ་གི། ང་དེ་བསམ་གི། དེ་ན་ཅི། དེ་ལྟར་ད་ཅི་མ་ར་ཁ་བརྡ་འདྲ་མོ་ཡེ་རྒྱུ་ཡིན། དེ་ན་ད་ཆི་ཟིག་རེད་ན་ད། སྤྱིར་བཏང་བཤད་ན། སྤྱིར་བཏང་བཤད་ན། རང་ངོ་རང་གིས་ཟིན་རྒྱུ་དེ་ཧ་ཅང་གལ་ཆེ་གི། རང་ངོ་རང་གིས་ཟིན་རྒྱུ་དེ་ཧ་ཅང་གལ་ཆེ་གི། འུ་ཟོ་ཆོས་གི་ནང་ན་སེམས་ངོ་སྤྲོད་ལས་ཟེར་དེ་མོ་ཟིག་ཡོད་གི། སེམས་ངོ་སྤྲོད་ལས་ཟེར་དེ་མོ་ཟིག་ཡོད་གི། ད་འདི་སེམས་ངོ་སྤྲོད་གོ་ནི་ཡིན་ནི་མ་རེད་ར། གང་ལྟར་ཀྱང་ཆི་ཟེར་ན་རང་གིས་རང་གི་ངོས་ཟིན་རྒྱུ་དེ་གལ་ཆེ་གི། མདོར་བསྡུས་བཤད་ན་ཆི་ཟིག་རེད་ཟེར་ན་ད། དོན་དག་ཟིག་ག་ཆི་ཟིག་རེད་འདུག་ཟེར་ན་ད། ཁྱོད་སུ་ཡིན་འདུག་ཟེར། ང་ཁྱོད་སུ་ཡིན་ཟེར། ཁྱོད་གང་ནས་ཡོང་ནས་ཟེར། ཁྱོད་གང་ང་འགྱོ་རྒྱུ་ཟེར། དོན་དག་དེ་ད་བསམ་གཞིག་ད་ཧ་ཅང་ནན་མོ་ཡེད་དགོས་གི་འདུག། ཁྱོད་སུ་ཡིན། ཁྱོད་གང་ནས་ཡོང་ནས། ཁྱོད་གང་འགྱོ་རྒྱུ་ཟེར་ནོ། དེ་ད་བསམ་གཞིག་གི་རིན་ཐང་ཧ་ཅང་ཆེ་ནི་དེ་མོ་གི་ཁ་བྱང་ཟིག་རེད་དོ། དེས་ན་ད་ཁྱོད་སུ་ཡིན་དེ་ཟེར་གོ་ནོ་དེ་ར་ཁྱོད་གང་ནས་ཡོང་ཟེར་གོ་ནོ་དེ་ཤེས་དགོས་ན། ཁྱོད་སུ་ཡིན་ཟེར་གོ་ནོ་ར་ཁྱོད་གང་ནས་ཡོང་ཟེར་གོ་ནོ་དེ་ཤེས་དགོས་ན། ད་བོད་གི་རང་གི་ལོ་རྒྱུས་ར་རང་གི་རིག་གནས་འདི་ཤེས་དགོས། འདི་ངོས་ཟིན་ན། ད་ད་གཟོད་ད་ཁྱོད་སུ་ཡིན་ཟེར་ནོ། ཁྱོད་གང་ནས་ཡོང་ཟེར་ནོ་དེ་ཤེས་ཐུབ་གི། དེ་རིང་ནངས་ཀ་ད་ཁྱོད་ཆི་མོ་གི་དུས་སྐབས་ཟིག་ཡིན་ནི་རེད་ན་ད། རང་གིས་རང་གི་བརྗེད་གོ་ནོ་གི་དུས་སྐབས་ཡིན་ནི་རེད། རང་གིས་རང་གི་བོར་གོ་ནོ་གི་དུས་སྐབས་ཡིན་ནི་རེད། ང་བོར་སོང་ཟིག་ཟེར། ངས་ང་སུ་ཡིན་ནི་མི་ཤེས་གི། ང་བརྗེད་སོང་ཟིག་ཟེར། ང་བརྗེད་གོ་གི་ཟེར། དུས་སྐབས་དེ་མོ་ཟིག་རེད། དེ་ནོ་ད་གི་ད་ཆི་ཟིག་རེད་ན། ཁྱོད་སུ་ཡིན། ཁྱོད་གང་ནས་ཡོང་ཟེར་ནོ་དེ་ད་ཧ་ཅང་། དུས་རབས་འདི་ལྟ་བུ་ཟིག་ག་མཚོན་ན། ད་བསམ་གཞིག་གི་ཁ་བྱང་ཧ་ཅང་ཆེན་པོ་ཟིག་རེད་འདུག་གི། ཡི་གེ་གི་ཤེས་དགོས་ནི་གི་དོན་དག་ཟིག་རེད་འདུག་གི། ལྷག་པར་དུ་གི་ཁྱོད་འདི་ན་ཡོང་ནོ་གི། དེ་རིང་འདི་ན་ཡོང་ནོ་ཚང་མ་ཆི་ཟེར་ན་ད། གཞི་རིམ་ནས། བོད་གི་སློབ་གསོ་སྤེལ་གོ་ནི། མི་རིགས་གི་སློབ་གསོ་སྤེལ་གོ་ནི། ལྷག་པར་དུ་བོད་གི་སྐད་ཡིག་གི་སློབ་གསོ་སྤེལ་གོ་ནི་དེ་མོ་གི་དགེ་རྒན་དག་དག་རེད། དེ་ནོ་ད་གི་ད་ལྷག་པར་དུ་འདི་ཤེས་རྒྱུ་གལ་ཆེ་གི། གལ་ཆེ་གི། དེ་ན་འོ་ན། ད་ཁྱེད་རང་གི་ལོ་རྒྱུས་ཕྱིར་དྲན་ཡེད། རང་གི་རིག་གནས་ཀྱི་གནས་ཚུལ་ལ་ཕྱིར་ར་རྒྱུས་ལོན་ཡེད། འདི་མོ་གི་ཐབས་ལམ་འདི་བརྒྱུད་དེ་བསྡད་བཏང་ཡིན་ད། ཁྱོད་སུ་ཡིན་ཟེར་ནོ། ཁྱོད་གང་ནས་ཡོང་། ཁྱོད་གང་ནས་ཡོང་ཟེར་ནོ། དྲི་བ་དེ་གཉིས་ཀ་འུ་ཆོས་ལན་རེ་ཨེ་རྙེད་གི། དེ་ན་དེ་བསམ་གི་ཡོད། དེ་ན་དེ་བསམ་གི་ཡོད། དེ་འདང་ན་སྤྱིར་ཡིན་གྱི་ན་ད་འུ་ཟོ་གི་ས་ཆ། འུ་ཟོ་གི་ཡུལ། འུ་ཟོ་གི་མི། འདི་གི་མྱིང་ང་བོད་དུ་ཟེར་གི། བོད་དུ་ཟེར་གི། བོད་ཟེར་ས་ཚོ་ཡུལ་གི་མིང་ར་རེད། མི་གི་མིང་ར་རེད། བོད་ཟེར་ས་ཚོ་ཡུལ་གི་མིང་ར་རེད། མི་གི་མིང་ར་རེད། ད་འདི་མིང་གི་རྣམ་གྲངས་བཤད་ན་ད་རུང་ཆི་ཟིག་རེད་ཟེར་ན་ད། གངས་ལྗོངས་ཟེར་གྱི་འདྲ་འདྲ། ཁ་བ་ཅན་ཟེར་གྱི་འདྲ་འདྲ། བོད་ལྗོངས་ཟེར་གྱི་འདྲ་འདྲ། ད་གང་མིང་གི་རྣམ་གྲངས་གཞན་པ་འདི་མོ་མང་ང་ཡོད་གི། གང་ལྟར་ཀྱང་སྤྱིར་བཏང་ཕྱིར་ན་བོད་ཟེར་གོ་ནོ་དེ་ཟེར། བོད་གི་ས་ཆ་ཟེར་གྱི་འདྲ་འདྲ། ང་བོད་ཡིན་ཟེར་གྱི་འདྲ་འདྲ། དེ་ཟེར་གོ་ས་ཚོ་ད་ཚང་མ་ཆི་ཟེར་ན། བོད་གི་ས་ཆ་ཟེར་གོ་ས་ཚོ། བོད་གི་ས་ཆ་བོད་གི་ཡུལ་ཟེར་གོ་ས་ཚོ་མ་ཀ་ཡུལ་སྟོན་གོ་ཀ། དེ་ནས་ཆི་ཟེར་ན་ང་བོད་ཡིན་ཟེར་གོ་ས་ཚོ་མི་སྟོན་གོ་ཀ། དེ་མོ་ཟེར། ད་འུ་ཟོ་འདི་རང་གི་མི་རིགས་འདི། འུ་ཟོ་བོད་གི་མི་རིགས་འདི་མྱིང་ང་མི་རིགས་གཞན་གི་མྱིང་མང་ང་བཏགས་ཡོད་གི། དཔེ་འཇོག་རྒྱུ་ན། གན་གི་རྒྱ་གར་ལྟ་བུ་ཟིག་མཚོན་རྒྱུ་ན་འུ་ཟོ་ས་ཆ་གི་མྱིང་ང་བྷོ་ཊ་དེ་ཟེར་གི། བྷོ་ཊ་དེ་ཟེར་གི། འུ་ཟོ་དཔེ་འཇོག་རྒྱུ་ན་དེ་རིང་ནངས་ཀ་གི་རྒྱ་ལྟ་བུ་ཟིག་མཚོན་རྒྱུ་ན་འུ་ཟོ་གི་མྱིང་ང་ད། ད་འུ་ཟོ་མི་རིགས་གི་མྱིང་ང་ཆི་ཟེར་གི་ན་ད་ཙང་ཟེར་ནོ་དེ་བཏགས་བྱུང་། འདིར་ཙང་ཙུའུ་ཟེར་གོ་ནོ་དེ་རེད། ད་འདི་གི་ཡུལ་གཞན་འདྲ་མི་རིགས་གཞན་གི་འུ་ཟོ་མྱིང་སྣ་མ་སྣ་ཚོགས་བཏགས་ཡོད་གི། གང་ལྟར་ཀྱང་འུ་ཟོ་བོད་ཟེར་གོ་ནོ་དེ་རེད། འུ་ཟོ་གི་ཡུལ་གི་མྱིང་ཡིན་ན་ར་བོད་ཟེར་གི། མྱི་གི་མྱིང་ཡིན་ན་ར་བོད་ཟེར་གི། འོ་ན་དེ་ལྟ་བུ་གི་འདི་གི་བོད་ཟེར་གོ་ནོ་འདི། མི་གྲངས་གི་དབང་དུ་བཏང་ན། མི་གྲངས་གི་དབང་དུ་བཏང་ན། ད་ས་ཡ་6ལ་ཉེ་བ། ད་ས་ཡ་6ལ་ཉེ་བ་དེ་མོ་ཟིག་ཡོད་གི། ད་འདི་བསྡོམས་རྩིས་ལོ་དུ་མ་ཟིག་གི་སྔོན་གི་བསྡོམས་རྩིས་ལྟར་ན་ས་ཡ་5ར་ཙི་གེ་ཟིག་ཡོད་གི། ས་ཡ་5ར་ཙི་གེ་ཟིག་ཡོད་གི། དེ་ལོ་དུ་མ་ཟིག་གི་ཡར་སྔོན་གི་བསྡོམས་རྩིས་རེད། ད་ལོ་ཕལ་ཆེར་དྲུག་བདུན་ཟིག་གི་ཡར་སྔོན་གི་བསྡོམས་རྩིས་རེད། ད་དེ་རིང་ནངས་ཀ་ཡིན་གྱི་ན་ད་ཕལ་ཆེར་ས་ཡ་6ལ་ཉེ་བ་དེ་མོ་ཟིག་ཡོད་རྒྱུ་རེད། ཕྱི་རྒྱལ་ནས་བཟོ་ཆི་ཟིག་རེད་ཟེར་ན་ད་ས་ཡ་6ཡོད་ཚད་དེ་རིགས་ཟིག་གི་བཤད་གི་འདུག། བོད་ས་ཡ་6། བོད་ས་ཡ་6ཟེར་གི་བཤད་གི་འདུག། ང་དེ་བཤད་གི་འདུག། གང་ལྟར་ཀྱང་ད་ས་ཡ་6ལ་ཉེ་བ་དེ་མོ་ཟིག་ཡོད་གི། མི་གྲངས་གི་དབང་དུ་བཏང་ན་དེ་མོ་ཟིག། འུ་ཆོ་ས་རྒྱ་གི་དབང་དུ་བཏང་ན། ས་རྒྱ་གི་དབང་དུ་བཏང་ན། སྤྱི་ལེ་གྲུ་བཞི་མ། ད་སྤྱི་ལེ་གྲུ་བཞི་མ། གང་གི་250། སྤྱི་ལེ་གྲུ་བཞི་མ་10250། སྤྱི་ལེ་གྲུ་བཞི་མ་10250ཡོད་གི། ད་བོད་ཡུལ་ཆོལ་ཁ་གསུམ་ཟེར་རི་ཚ་ཚོ། ད་དབུས་གཙང་ཆོས་ཀྱི་ཆོལ་ཁ། མདོ་སྟོད་མིའི་ཆོལ་ཁ། མདོ་སྨད་རྟའི་ཆོལ་ཁ་ཟེར། ད་ཆོལ་ཁ་གསུམ་ཟེར། བོད་ཡུལ་ཆོལ་ཁ་གསུམ་དུ་ཟེར། བོད་ཡུལ་ཆོལ་ཁ་གསུམ་དུ་ཟེར་བཏང་རི་ཚ་ཚོ་སྤྱིར་བཏང་ད། ད་བོད་ཡུལ་ཕལ་ཆེར་ནང་འདུས་ད་གི། བོད་ཡུལ་ཕལ་ཆེར་ནང་འདུས་ད་གི། དེ་ཡང་གཅིག་གི་ཆི་ཟེར་ན། ད་འུ་ཟོ་སྔོན་ཆད་གི་བཤད་ལུགས་གི་དབང་དུ་བཏང་ན་བོད་ཡུལ་སྟོད་སྨད་བར་གསུམ་དུ་ར་ཟེར་གི། བོད་ཡུལ་སྟོད་སྨད་བར་གསུམ་དུ་ར་ཟེར་གི། ད་སྟོད་སྨད་བར་གསུམ་དུ་ཟེར་གོ་ས་ཚོ་གང་ཟེར་གོ་ནི་རེད་དུ་ཟེར་ན། ད་སྟོད་མངའ་རིས་སྐོར་གསུམ། བར་དབུས་གཙང་རུ་བཞི། སྨད་མདོ་ཁམས་སྒང་དྲུག། དུ་ཟེར་ནི་རེད། ད་བོད་ཡུལ་ཆོལ་ཁ་གསུམ་ཟེར་ན་འདྲ། དེ་ནས་ཆི་ཟིག་རེད་ཟེར་ན་ད། བོད་ཡུལ་སྟོད་སྨད་བར་གསུམ་ཟེར་ན་འདྲ། འདི་ཚང་མ་འུ་ཟོ་སྔོན་གྱི་བཤད་ཚུལ་རེད། སྔོན་ཆད་ཀྱི་བཤད་ཚུལ་རེད། ད་དཔེ་འཇོག་རྒྱུ་ན་དེ་མོ་ཟིག་ཡིན་ནོ་སྟབས་གི་ཆི་ཟིག་ན། ས་ཆ་འདི་མོ་ཁྱོན་ཆེན་པོ་ཟིག་ག་ད་འུ་ཟོ་གི་མི་རིགས་འདི་གྲམ་མེ་གནས་བསྡད་ནོ་གི་སྟབས་གི། དཔེ་འཇོག་རྒྱུ་ན་སྟོད་མངའ་རིས་གི་མྱི་ཐམས་ཅད་པོ་གི་མྱིང་ང་འུ་ཟོས་ཆི་ཟིག་ག་ཆི་ཟིག་ཟེར་གི་འདུག་ཟེར་ན། ད་མངའ་རིས་པ་དེ་ཟེར་གི། མངའ་རིས་པ་དེ་ཟེར་གི། དེ་ནས་ཆི་ཟིག་རེད་ཟེར་ན། ད་བར་དབུས་གཙང་གི་མྱི་གི་མྱིང་ང་དབུས་གཙང་བ། དབུས་པ། གཙང་བ། དབུས་གཙང་བ། དབུས་པ་གཙང་བ་དབུས་གཙང་བ་དེ་ཟེར་གི། དེ་ནས་སྨད་མདོ་ཁམས་སྒང་དྲུག་གི་མི་བྱས་སོང་ན་ཆི་ཟིག་རེད་ཟེར་ན། ད་མར་ར་ཡོང་ན་ད་ཆི་ཟིག་རེད་ཟེར་ན། ད་ཁམས་པ། ཁམས་པ། དེ་ནས་ཆི་ཟིག་ཟེར་ན་ཨ་མདོ་བ་ཟེར་དེ་གི་བཤད་གི། དེ་ན་ད་མངའ་རིས་པ། དབུས་གཙང་བ། ཁམས་པ། ཨ་མདོ་བ། དབུས་གཙང་བ་གི་ནང་ནས་ཡང་དབུས་པ་གཙང་བ། ཡང་དབུས་གཙང་གི་ནང་ནས་བྱེ་བྲག་གི་དཔེ་འཇོག་རྒྱུ་ན་ལྷ་ས་གྲོང་ཁྱེར་ན་ཡོད་ནོ་གི། ལྷ་ས་གྲོང་ཁྱེར་གི་བ་གི་ལྷ་ས་གི་ས་སྐོར་སྐོར་གི་དེ་ན་ཡོད་ནོ་གི་མྱི་གི་མྱིང་ང་ལྷ་ས་བ། ད་དེ་མོ་གི་མྱིང་དང་། ད་འུ་ཆོ་སྤྱིར་བཏང་ང་ཆི་ཟིག་རེད་ན། འུ་ཆོ་ལྷ་ས་སོང་བའི་དུས་ཟེར་ན། སྤྱིར་བཏང་ང་ལྷ་ས་སོང་བའི་དུས་ཟེར་ན། འུ་ཆོ་མྱི་མང་ང་ཟིག་གི་བསམ་བློ་གི་ནང་ནས་དཔེ་འཇོག་རྒྱུ་ན། ད་བོད་ལྗོངས་དེ་རིང་ནངས་ཀ་བཤད་གོ་ནོ་གི་བོད་ལྗོངས་ང་བུད་སོང་ཟེར་གོ་ནི་འདྲ་འདྲ། དེ་མོ་གོ་གོ་ཁ་འདྲ་འདྲ་ཟིག་ར་ཡོད་གི། མཚམས་མཚམས་ཟིག་ག། རེད་དྲ་ར་དོན་ངོ་མ་གི་ལྷ་ས་ལྷ་ས་ཟེར་གོ་ནོ་བོད་གི་ཡིག་ཆ་གི་ཐོག་ནས་ལྷ་ས་ཟེར་གོ་ནོ་སྐོར་སྐོར་གི་རྩིས་གཙོ་བོ་དེ་རེད། སྐོར་སྐོར་གི་རྩིས་གཙོ་བོ་དེ་རེད། བོད་རང་སྐྱོང་ལྗོངས་ཧྲིལ་བོ་གི་མྱིང་ང་ལྷ་ས་མི་ཟེར་གི། དེ་ནོ་ད་གི་ཆི་ཟིག་ཟེར་ན། ད་འུ་ཆོ་ས་ཆ་གི་དབང་དུ་བཏང་ན། ས་ཆ་མྱིང་འདོགས་ཕྱོགས་གི་དབང་དུ་བཏང་ན། སྔོན་ཆད་ཚོ་དེ་མོ་དེ་གི་མྱིང་བཏགས་ཡོད་གི། དེ་ན་ད་དེ་དེ་རིང་ནངས་ཀ་གི་དབང་དུ་བཏང་ན་གང་ཆི་གི་རེད་དེ་ཟེར་ན། ད་འུ་ཆོ་ཞིང་ཆེན་ར་ལྗོངས་ལྔ། ཞིང་ཆེན་ར་ལྗོངས་ལྔ། དེའི་ནང་ནས་ཞིང་ཆེན་བཞི། ལྗོངས་གཅིག། རང་སྐྱོང་ལྗོངས་གཅིག་འདི་རེད། ད་བོད་ལྗོངས་གཅིག། སི་ཁྲོན་གཅིག། མཚོ་སྔོན་གཅིག། ཡུན་ནན་གཅིག། ཀན་སུའུ་གཅིག། འདི་ཆོ་རེད། འདི་ཆོ་ལྔ་བོའི་ནང་ན་ད་བོད་ད་ཞིག་བཤད་གོ་ནོ། ད་ཆོལ་ཁ་གསུམ་ཟེར་ན་ཡིན་ན་འདྲ། སྟོད་སྨད་བར་གསུམ་ཟེར་ན་ཡིན་ན་འདྲ། འདི་ཚང་མ་ཞིང་ལྗོངས་ལྔ་འདིའི་ནང་ན་ད་ཡོད་གི། འདིའི་ནང་ན་ཡོད་གི། འདིའི་ནང་ནས་དཔེ་འཇོག་རྒྱུ་ན། བྱེ་བྲག་གི་ཆི་གི་ཡོད་གི་འདུག་ཟེར་རྒྱུ་ན། རང་སྐྱོང་ཁུལ། ཞིང་ལྗོངས་གི་དབང་དུ་བཏང་ན་ངས་ད་བཤད་གོ་ནོ་ཞིང་ལྗོངས་ལྔ་ཡོད་ནོ་དེ་རེད། རང་སྐྱོང་ཁུལ་གི་དབང་དུ་བཏང་རྒྱུ་ན། རང་སྐྱོང་ཁུལ་བསྡོམས་པས་10 ཐམ་པ། རང་སྐྱོང་ཁུལ་10 ཐམ་པ། རང་སྐྱོང་ཁུལ་10 ཐམ་པ་ཡོད་ནོ་གི་ནང་ནས་རང་སྐྱོང་ཁུལ་དྲུག་འུ་ཟོ་མཚོ་སྔོན་ཞིང་ཆེན་ན། མཚོ་སྔོན་ཞིང་ཆེན། དེ་གང་རེད་ཟེར་ན་ད། མཚོ་ལྷོ། མཚོ་ནུབ། མཚོ་བྱང་། རྨ་ལྷོ། མགོ་ལོག་ཡུས་ཧྲུའུ། འུ་ཆོ་གི་མཚོ་སྔོན་ནང་ནོ་གི་ཁུལ་དྲུག་གོ། དེ་ཆོ་རེད། དེ་ནས་ད་གང་ཡོད་གི་འདུག་ཟེར་ན། ད་ཡུན་ནན་ན་བདེ་ཆེན་བོད་རིགས་རང་སྐྱོང་ཁུལ་ཡོད་གི། ཀན་སུའུ་ན་ཀན་ལྷོ་བོད་རིགས་རང་སྐྱོང་ཁུལ་ཡོད་གི། སི་ཁྲོན་ན་རྔ་བ་བོད་རིགས་རང་སྐྱོང་ཁུལ་ཡོད་གི། ད་རུང་དཀར་མཛེས་བོད་རིགས་རང་སྐྱོང་ཁུལ་ཡོད་གི། དེ་གི་བཏང་ན་ད་ཁུལ་10 ཐམ་པ་བོ། ཁུལ་10 ཐམ་པ་བོ་འདི་རེད། དེ་རིང་ནངས་ཀ་གི་དབང་དུ་བཏང་ན་ཞིང་ལྗོངས་ལྔ། ཁུལ་10 ཐམ་པ། དེ་ནས་ཆི་ཟེར་ན་ད་རང་སྐྱོང་རྫོང་གཉིས་ཡོད་གི། ད་གི་གོང་ནས་བཤད་གོ་ནོ་གི་རང་སྐྱོང་ཁུལ་10 ཐམ་པ་བོ་གི་ནང་ང་མ་ཐེ་ནི་གི། རང་སྐྱོང་གི་རྫོང་གཉིས་ཡོད་གི། གང་རེད་དེ་ཟེར་ན་ད་ཀན་སུའུ་ཞིང་ཆེན་གི་དཔའ་རིས་བོད་རིགས་རང་སྐྱོང་རྫོང་། ད་འདི་ཐན་ཀྲུའུ་དེ་ཟེར་གོ་ག། དཔའ་རིས་བོད་རིགས་རང་སྐྱོང་རྫོང་འདི་ཡོད་གི། དེ་ནས་སི་ཁྲོན་ཞིང་ཆེན་གི་མི་ལི་བོད་རིགས་རང་སྐྱོང་རྫོང་། མི་ལི་བོད་རིགས་རང་སྐྱོང་རྫོང་འདི་ཡོད་གི། དེ་ནང་ན་ད་འུ་ཚོ་བོད་གི་ས་ཆ་དེ་ཁོ་ད་གང་རེད་ཟེར་ན། ད་ངས་ད་བོད་ཟེར་གོ་ནོ་འདི་ད་གང་བོད་གི་མི་རིགས་འདི་ཡོད་ཚད་གི་ས་ཆ་གི་དབང་དུ་བཏང་ན་ད། ད་ཅི་ངས་བཤད་གོ་ནོ་ད་འདི་རིགས་འདི་ཚང་མ་ན་བོད་ཡོད་གི། ཞིང་ལྗོངས་ལྔ་བོ་ཆེ་ཡི་ཟེར་ན་ཞིང་ལྗོངས་ལྔ། དེ་ནས་ཇེ་ཆུང་བ་བཏང་ན། དེ་ནས་མར་ར་འོང་ན་ཆི་ཟེར་ན་ཞིང་ལྗོངས་ལྔ་གི་ནང་ནས་དཔེ་འཇོག་རྒྱུ་ན་བོད་རང་སྐྱོང་ལྗོངས་ཕུད་ནོ་གི་ས་ཆ་གཞན་པ་གི་ཞིང་ཆེན་བཞི་བོའི་ནང་ན་ཆི་ཟེར་ན་ད་རང་སྐྱོང་ཁུལ་10 ཐམ་པ། རང་སྐྱོང་རྫོང་གཉིས། འདི་ན་འུ་ཆོ་བོད་རིགས་འཚོ་སྡོད་ཡོད་གི། བོད་རིགས་འཚོ་སྡོད་ཡོད་གི། འོ་ན་ད་འདི་མིན་ནས་བོད་རིགས་ཡོད་གི་ཟེར་ན་འདི་མིན་ནས་ད་རུང་བོད་རིགས་ཡོད་གི། བོད་རིགས་གང་ན་ཡོད་གི་ཟེར་ན་འུ་ཟོ་བལ་བོ་ས་ཆ་ན་བོད་རིགས་མང་གི། བལ་བོ་ས་ཆ་ན་བོད་རིགས་མང་གི། འབྲས་ལྗོངས་ན་བོད་རིགས་མང་གི། འབྲས་ལྗོངས། 西京 ཟེར་གོ་ནོ་དེ་རེད། དེ་ནས་ཆི་ཟེར་ན་འབྲུག་ཡུལ་ན་བོད་རིགས་མང་གི། འབྲུག་ཡུལ་ཟེར་གོ་ནོ་不丹 ཟེར་གོ་ནོ་དེ་རེད། འབྲུག་ཡུལ་ན་བོད་རིགས་མང་། དེ་ནས་ཆི་ཟེར་ན་རྒྱ་གར་ན་བོད་རིགས་མང་གི། རྒྱ་གར་ན་བོད་རིགས་མང་གི། དེ་ནས་ཆི་ཟིག་རེད་ཟེར་ན་ད་པ་ཀི་སི་ཐན་ན་བོད་རིགས་ཁྲི་དྲུག་དེ་མོ་ཟིག་ཡོད་གི། པ་ཀི་སི་ཐན་ན། ཁྲི་དྲུག་དེ་མོ་ཟིག་ཡོད་གི། ད་པ་ཀི་སི་ཐན་དེ་ན་ཆི་ཟེར་ན་པར་དི་སི་ཐན་ཟེར་དེ་མོ་ཟིག་ཡོད་ནི། པར་དི་སི་ཐན། པར་དི་སི་ཐན་ཟེར་གོ་ནོ་དེ་ཚང་མ་ད་ཆི་ཟེར་ན་ད་ཡིན་རྒྱུ་བོད་པ་རེད། བོད་པ་རེད། ད་དེ་ན་ནང་ཁ་ཆོས་ལུགས་ར་ད་ཚང་མ་འགྱུར་རེ་ད། འགྱུར་རེ་ད་གོ་ར། འོན་ཀྱང་ཡུལ་སྲོལ་གོམས་འདྲིས་ལ་སོགས་པ་གོམས་པ་ལ་སོགས་པ་ད་ན། འུ་ཟོ་གི་དཔེ་འཇོག་རྒྱུ་ན་འུ་ཟོ་གི་དཀྲུག་ཇ་འཐུང་གོ་ནོ་ལ་སོགས་པ། ཇ་གི་མདོང་མོ་ལ་སོགས་པ་དེ་རིང་ནངས་ཀ་ར་ད་རུང་ཁུར་གྱི་དེ་གི་སྤྱོད་གི་ད། དེ་ཡང་གཅིག་གི་ས་ཆ་དེ་ང་འགྱོ་མ་མྱོང་ར། འོན་ཀྱང་ཆི་ཟེར་ན་ད་ཡིག་ཆ་ར་དེ་མོ་དེ་གི་ཐོག་ནས་ཡིན་ན་འདྲ། དེ་ཡང་གཅིག་གི་ཅིག་བརྙན་འཕྲིན་ར་འདྲ་དེ་མོ་གི་ནང་ནས་བལྟས་ན། ད་དེ་རིང་ནངས་ཀ་ར་བ་གི་ཁུར་ཚོ་ས་ཆ་དེ་ན་ད་འུ་ཟོ་གི་དཔེ་འཇོག་རྒྱུ་ན་བྲག་ངོ་ར་དེ་ན་བོད་གི་ཡི་གེ་བརྐོས་བཞག་བོད་གི་ལྷ་སྐུ་བརྐོས་བཞག་ད་དེ་ཡང་གཅིག་གི་ཆི་ཟེར་ན་འུ་ཟོ་གི་བོད་གི་དཔེ་འཇོག་རྒྱུ་ན་མཁར་ཁང་བ། སྒར་དགོན་པ། དེ་མོ་གི་ཤུལ་ལ་སོགས་པ་དེ་མོ་བ་གི་ཧ་ཅང་དུ་མང་ང་གི། དེ་ནོ་ད་གི་པ་ཀི་སི་ཐན་གི་པར་དི་སི་ཐན་ཟེར་གོ་ནོ་འདི་ན་ཡང་བོད། ད་ཁྲི་བདུན། དྲུག་འདི་འདྲ་ད་འདི་མོ་ཟིག་དེ་བཞིན་དུ་ད། ད་དཔེ་འཇོག་རྒྱུ་ན་ད་ནུབ་ཕྱོགས་གི་རྒྱལ་ཁབ་སོ་སོ་ཡིན་ན་ཆོག་གི། ནུབ་ཕྱོགས་གི་རྒྱལ་ཁབ་སོ་སོ་ཡིན་ན་ཆོག་གི། འུ་ཟོ་རྒྱལ་ནང་གི་དཔེ་འཇོག་རྒྱུ་ན་གྲོང་ཁྱེར་སོ་སོ་ཡིན་ན་ཆོག་གི། འདི་ན་ད་བོད་ཅིག་ཅིག་ཤིང་ཉུང་ཉུང་རེད། ཟླ་ཚ་དེ་མོ་ད། ད་གང་ཡིན་སོང་ན་ད་འཛམ་གླིང་ན་ཧ་ཅང་མང་ང་ཟིག་མང་ང་ཟིག་དེ་ན་ད་ཆི་ཟེར་ན་ཅིག་གི་མི་རིགས་འདི་གི་ཅིག་ཟེར་དགོས་ནི་རེད། ཡུལ་དང་མི་གི་དབང་དུ་བཏང་ན། ཡུལ་དང་མི་གི་དབང་དུ་བཏང་ན་དེ་མོ་ཟིག་རེད། དེ་ཡང་ཅིག་གི་འུ་ཆོ་གི་སྐད་ཆ་གི་དབང་དུ་བཏང་ན། འུ་ཆོ་གི་བོད་གི་སྐད་ཆ་གི་དབང་དུ་བཏང་ན། བོད་གི་སྐད་ཆ་གི་དབང་དུ་བཏང་ན་འུ་ཆོ་གི་འདི་བོད་སྐད་འདུག་ཟེར་ག་བོད་ལས་ནོ་སྟབས་གི་བོད་སྐད་འདུག་ཟེར་ག་བོད་སྐད་འདི་ད་དེ་རིང་ནངས་ཀ་གི་འདི་སྐད་ཆ་རིག་པ། སྐད་ཆ་རིག་པ་གི་ཁུར་གི་དབྱེ་བ་འབྱེད་སྟངས། དབྱེ་བ་བཀར་སྲོལ་འདི་གི་དབང་དུ་བཏང་ན། འདི་སྐད་རྒྱུད་གང་གི་སྐད་རྒྱུད་ཡིན་ཟེར་ན་ད་རྒྱ་བོད་སྐད་རྒྱུད་ཟེར་གོ་ནོ་ད་དེ་ཡིན་འདུག་ཟེར་གོ་ནོ་ཟེར། ད་འདི་གི་ཐོག་ན་འོན་ཀྱང་དོགས་གཞི་ཡོད་ནི་རེད། ད་རུང་འདི་རྩོད་པ་ཡོད་ནི་རེད། མཐའ་གཅིག་ཏུ་འཛམ་གླིང་མཁས་པ་ཐམས་ཅད་གི་མགྲིན་གཅིག་དབྱངས་གཅིག་གི་ཁས་ལེན་ནི་དེ་མོ་ཟིག་མ་རེད། མ་རེད་ར་འོན་ཀྱང་ད་ཕྱིར་ན་སྤྱིར་བཏང་འདུག་ཟེར་གི་ད་རྒྱ་བོད་སྐད་རྒྱུད་ཡིན་འདུག་ཟེར། རྒྱ་བོད་སྐད་རྒྱུད། རྒྱ་བོད་སྐད་རྒྱུད་ཟེར་ན་ད་汉藏语系ཟེར་གོ་ནོ་དེ་རེད། དེ་ནས་ཆི་ཟིག་རེད་ན་ད་藏缅语族。藏缅语族。 ད་བོད་སྐད་དང་འབར་མའི་སྐད་ཀྱི་སྐད། བོད་འབར་སྐད་རིགས་དེ་ཟེར་དགོས་ཀྱི། ད་བོད་འབར་སྐད་རིགས། 语族。 བོད་འབར་སྐད་རིགས། དེ་ནས་ད་བོད་ཀྱི་སྐད་ལག་ད་དེ་ཟེར་དགོས་ཀྱི། སྐད་རྒྱུད། སྐད་རིགས། སྐད་ལག་སྐད་ལག་སྐད་ལག་ཟེར་གོ་ནོ་གི་བཟོ་དཔེ་འཇོག་རྒྱུ་ན་ལུང་བ་ཟིག་ཡིན་རྒྱུ་ན་ལུང་བ་དེ་ལུང་ལག་ཡོད་གི་ཟེར་དེ་གི་བཤད་རྒྱུ། ཆུ་ཟིག་ཡིན་རྒྱུ་ན་ཆུ་དེ་ཆུ་ལག་ཡོད་གི་ཟེར་དེ་གི་བཤད་རྒྱུ། ད་དེ་འདྲ་མོ་རེད། དགོན་པ་ཟིག་ཡིན་རྒྱུ་ན་དེ་དགོན་ལག་ཟེར་དེ་གི་བཤད་རྒྱུ། ད་དེ་འདྲ་མོ་རེད། དེ་འདང་ན་ད་ཆི་ཟིག་ན་སྐད་ལག་གི་དབང་དུ་བཏང་ན་ད། ད་བོད་སྐད་ཀྱི་སྐད་ལག་རེད། ད་ད་གི་བཤད་གོ་ནོ་སྐད་རྒྱུད་ཟེར་གོ་ནོ། སྐད་རིགས་ཟེར་གོ་ནོ། སྐད་ལག་ཟེར་གོ་ནོ་དེ་ཆི་ཟིག་ན་དེ་རིང་ནངས་ཀ་གི་སྐད་ཆ་རིག་པ་གི་ཐོག་ནས་བཤད་ཡོང་ན་ཆི་ཟིག་ན་ད། 语系ཟེར་གོ་ནོ། 语族ཟེར་གོ་ནོ། 语支ཟེར་གོ་ནོ་དེ་ཆོ་རེད། དེ་ཆོ་ད་ཆི་ཟིག་རེད་ན་ད་ངས་ད་བཤད་གོ་ནོ་ད་འུ་ཆོ་བོད་སྐད་འདི་དེ་མོ་ཟིག་ད་ཁིར་གི་གཏོགས་རྒྱུ་དེ་གི་གཏོགས་ནི་རེད། ད་གང་ཟིག་ན་གི་ཁིར་གི་གནས་འདྲ་འདྲ་གང་ན་གི་བཙལ་དགོས་ན་དེ་གི་བཙལ་དགོས་ནི་རེད། གནས་འདྲ་འདྲ་བཙལ་དགོས་ན་དེ་གི་བཙལ་དགོས། འུ་ཆོས་དེ་རིང་ནངས་ཀ་དཔེ་འཇོག་རྒྱུ་ན་སྲོག་ཆགས་རི་དྭགས་ཟིག་ཡིན་རྒྱུ་ན་ར། ད་དཔེ་འཇོག་རྒྱུ་ན་རི་དྭགས་གཙོད་ལྟ་བུ་ཟིག་མཚོན་རྒྱུ་ན་ར། ཁིར་གི་རིགས་གང་ང་གཏོགས་ནི་ན། དེའི་ནང་གི་ད་བ་གི་ཅིག་བ་གི་ཅིག་ཁུ་ཅན་གོ། ཅིག་བ་གི་ཅིག་རྐང་ཅན་གོ། ད་དེ་མུ་ཅན་གོ། ད་དེ་ལུང་བ་གང་གི་བཞག་ག་ཟེར། དེ་དཔེ་འཇོག་རྒྱུ་ན་སྲོག་ཆགས་ར་སྐྱེ་དངོས་འདི་ཚང་མ་ར་རིགས་གི་བཀར་རྒྱུ་ག་དེ་འདྲ་མོ། ད་སྐད་ཆ་ར་འཛམ་གླིང་གི་སྐད་ཆ་ཚང་མ་དེ་གི་རིགས་བཀར་རེ་སོང་ན་ད་འུ་ཆོ་གི་སྐད་ཆ་འདི་མོ་ཟིག་ན། འདི་མོ་ཟིག་ད་འུ་ཆོ་གི་ཡུལ་སྐད་གི་དབང་དུ་བཏང་ན་འུ་ཆོ་གི་སྤྱིར་བཏང་ཡུལ་སྐད་ཆེན་པོ་གསུམ་འདུག་ཟེར་གོ་ནི་རེད། ཡུལ་སྐད་ཆེན་པོ་གསུམ། ད་ཆི་ཟེར་ན་དབུས་གཙང་གི་སྐད་གཅིག་དེ་ནས་ཆི་ཟེར་ན་ཁམས་སྐད་གི་གཉིས། ཨ་མདོ་གི་སྐད་གི་གསུམ། ད་ཟེར་གོ་ནི་རེད། ད་ལྟ་སྤྱིར་བཏང་འུ་ཆོ་གི་ནང་ནས་བཤད་ཚུལ་དེ་མོ་ཟིག་རེད། འུ་ཆོ་གི་རྒྱལ་ཁབ་གི་ནང་ནས་སྤྱིར་བཏང་དེ་མོ་གསུམ་ཟེར་དེ་གི་བཤད་གོ་གི། བཤད་གོ་གི་ར་དོན་ངོ་མ་གི་སྟེང་ནས་ཆི་ཟེར་ན་ད་འུ་ཆོ་ཡུལ་སྐད་ཆེན་པོ་ཟིག་གི་ཡུལ་སྐད་ལྔ་ཡོད་གི་ཟེར་གོ་ནོ། ཡུལ་སྐད་ལྔ་ཡོད་གི། ཡུལ་སྐད་ཆེན་པོ་ཟིག་གི་ཡུལ་སྐད་ལྔ་ཡོད་གི་ཟེར། དེ་ད་ཆི་ཟེར་ན་ད་རུང་བཤད་ཁྱབ་འདྲ་ནོ། ཕྱི་ཚུལ་ནས་ད་རུང་ཙི་གེ་ཟིག་དེ་ཆེ་ནས་དེ་མོ་ཟིག་ཡུལ་སྐད་ཆེན་པོ་ལྔ་དེ་ད་དཔེ་འཇོག་རྒྱུ་ན་ཡར་ སྟོད་མངའ་རིས་ར་ལ་དྭགས་གི་སྐད། འདི་ཡང་ཡི་གེ་ཙི་ག་ཅིག། དེ་ནས་ཨ་ར་དཔེ་འཇོག་རྒྱུ་ན་འབྲུག་ཡུལ་ར་འདི་ཚ་གི། འབྲུག་ཡུལ་ར་འདི་འབྲས་ལྗོངས་ར་འདི་ཚ་གི་འདི་ཡི་གེ་འདི་ཡང་ཡི་གེ་ཙི་ག་ཅིག། དེ་གི་སྟེང་ན་ད་ཡི་གེ་ཆེན་པོ་ལྔ་ཡོད་གི་ཟིག། བོད་གི་ཡི་གེ་འདི་སྐད་ཆ་འདི་དེ་མོ་གི་ཡི་གེ་ཆེན་པོ་ལྔ་ཡོད་གི་ཟིག། དེ་གི་བཤད་གོ་ནི་ར་ཡོད་གི། དེ་མོ་ཟིག་བཤད། དེ་ཡན་ཆད་གི། ད་འུ་ཆོ་གི་སྐད་ཆ་འདི་ད་རུང་བར་མཚམས་ཆི་མོ་ཟིག་ན་ཡོད་གི་འདུག་ཟེར་ན། འུ་ཆོ་འཛམ་གླིང་ན་དེ་རིང་ནངས་ཀ་འུ་ཆོ་གི་སྐད་ཆ་རིག་པ་གི་མཁས་པ་ཚང་མ་གི་ཞིབ་འཇུག་ར་སྡོམ་རྩིས་ཡེད་ནོ་ལྟར་ཡིན་ན། འཛམ་གླིང་ན་སྐད་རིགས་སྣ་ཁ་6000ཡོད་གི་འདུག་ཟེར་གོ་ནི། འཛམ་གླིང་ན་དེ་རིང་ནངས་ཀ་སྐད་རིགས་སྣ་ཁ་6000ཡོད་གི་འདུག་ཟེར། དེ་གི་ནང་ནས། འཛམ་གླིང་ན་སྐད་རིགས་སྣ་ཁ་6000ཡོད་ནོ་གི་ནང་ནས། མི་གྲངས། ག་རེ། ས་ཡ་1། རེད། ས་ཡ་1རེད། ས་ཡ་1གི་ཡན་ཆད་གི་བཀོལ་སྤྱོད་ཡེད་གོ་ནོ་གི་སྐད་ཆ། མི་གྲངས་ས་ཡ་1། 100万人། ས་ཡ་1གི་ཡན་ཆད་གི་བཀོལ་སྤྱོད་ཡེད་གོ་ནོ་གི་སྐད་རིགས། འཛམ་གླིང་འདི་ན་དུ་ཡོད་ནི་རེད་ཟེར་ན། ད་སྐད་རིགས་སྣ་ཁ་ད་གི་6000གི་ནང་ན་ད་མི་གྲངས་ས་ཡ་1གི་ཡན་ཆད་གི་བཀོལ་སྤྱོད་ཡེད་གོ་ནོ་གི་སྐད་རིགས་269། བསྡོམས་པས་སྐད་རིགས་མི་འདྲ་ནི་ཟིག་གི་སྐད་རིགས་6000ཡོད་གི་འདུག་ཟེར་བཏང་ཟིག་ག་ཟིག། 6000པོ་དེའི་ནང་ན་ད། མི་གྲངས་ས་ཡ་1གི་ཡན་ཆད་གི་བཀོལ་སྤྱོད་ཡེད་གོ་ནོ་གི་སྐད་རིགས། སྐད་རིགས་སྣ་ཁ་269ཡོད་གི་འདུག་ཟེར། དེ་ཟེར་ན་ད་6000གི་ནང་ནས། སྐད་རིགས་6000གི་ནང་ནས། ད་འུ་ཆོ་གི་སྐད་ཆ་འདི་ཆི་ཟེར་ན་ད། སྐད་རིགས་269། བཀོལ་སྤྱོད་ཡེད་གོ་ནོ་གི་མྱི་གྲངས་ཨ་ཐུར་མང་ནོ་གི་སྐད་རིགས་269གི་རྒྱབ་སོང་ད། ད་འུ་ཆོ་གི་འཛམ་གླིང་ནས་བལྟས་ན་འུ་ཆོ་གི་སྐད་རིགས་འདི་ད་ཚུལ་དེ་མོ་ཟིག་ནང་ནས་དེ་ཤེས་དགོས། དེ་ཤེས་དགོས། མྱི་100གི་མན་ཆད་གི་སྐད་བཀོལ་སྤྱོད་ཡེད་གོ་ནོ་དེ་མོ་གི་སྐད་རིགས་ར་མང་ང་ནི་རེད་འཛམ་གླིང་ན། བྱུང་བ་གི་སྐད་ཆ་དེ་དག་གི་གོ་ནི་མྱི་100གི་མན་ཆད་མིན་ནི་མེད་ནི། དེ་མོ་གི་སྐད་རིགས་ར་འཛམ་གླིང་ན་མང་ང་། འོན་ཀྱང་འུ་ཆོ་ས་ཡ་1གི་ཡན་ཆད་ཅན་དགོས་རེད། ས་ཡ་1གི་ཡན་ཆད་གི་ཚད་ནི་མ་རེད། ས་ཡ་5ཡོད་ནོ་ད་ཞིག་ཅིག་ད། ཨོ། ས་ཡ་6ཡོད་ནོ་ཅིག་ད་ཞིག་ད་ཁ་བརྡ་གཏོང་དེ་རེད། བོད་མི་ས་ཡ་6ལ་ཉེ་བ་ཙམ་ཟིག་ཡོད་གི་མོ། དེ་ཡིན་དང་ན་ད་དོན་གྱིས་འུ་ཆོ་གི་སྐད་ཆ་འདི་ཕལ་ཆེར་ས་ཡ་6ལ་ཉེ་བ་དེ་མོ་ཟིག་གི་བཀོལ་སྤྱོད་ཡེད་གོ་ནི་རེད། ད་ཞིག་ད་འཛིན་མཚམས་ད་རུང་གང་ན་ཡོད་ནི་རེད་ཟེར་ན། ས་ཡ་1ནས་བཟུང་ནི་རེད། ས་ཡ་1གི་མཚམས་ནས་བཅད་ནི་རེད། ས་ཡ་1གི་མཚམས་ནས་བཅད་ན་ད་ས་ཡ་1གི་ཡན་ཆད་གི་བཀོལ་སྤྱོད་ཡེད་གོ་ནི་གི་དེ་མོ་གི་སྐད་རིགས་ད་སྐད་རིགས་6000གི་རྒྱབ་ན་ད་སྐད་རིགས་269། དེ་མོ་ཟིག་རེད། འོ་ན་འུ་ཟོ་རྒྱལ་ཁབ་འདི་ན། འུ་ཟོ་ཀྲུང་གོ་རྒྱལ་ཁབ་འདི་ན། སྐད་རིགས་ཆི་ཟེར་ན་ད་སྐད་ཆ་རིག་པའི་མཁས་པ་ཚང་མ་གི་ཞིབ་འཇུག་ར་སྡོམ་རྩིས་ཡེད་ནོ་ལྟར་ཡིན་ན། དེ་རིང་ནངས་ཀ་ད་ཞེ་གི་ངོས་ཟིན་ནས། ད་སྐད་ཆ་སྐད་རིགས་ཟིག་རེད་དེ་ཐག་གི་བཅད་ལས་བཞག་ནི་ཟིག་གི་དེ་ཡོད་གི་ཟེར་ན་ད། དེ་ར་འགྱུར་ལྡོག་ཙིག་གེ་ཙིག་གེ་ཡོད་ནི་རེད་དྲ་ར། སྐད་རིགས་བསྡོམས་པས་སྣ་ཁ་128ཡོད་ནི་རེད། སྐད་རིགས་128ཡོད་ནི་རེད། མི་རིགས་56ར། སྐད་རིགས་128ཡོད་ནི་རེད། སྐད་རིགས་128གི་རྒྱབ་ནས། སྐད་རིགས་128པོ་གི་རྒྱབ་ནས། འུ་ཆོ་གི་སྐད་ཆ་འདི་བར་མཚམས་ཆི་མོ་ཟིག་ན་ཡོད་གི་འདུག་ཟེར་ན། མི་རིགས་56 སྐད་རིགས་128ཡོད་ནོ་དེའི་ནང་ནས། མྱི་ས་ཡ་1གི་ཡན་ཆད་གི་བཀོལ་སྤྱོད་ཡེད་གོ་ནོ་གི་སྐད་རིགས་དུ་ཡོད་གི་ཟེར་ན། སྐད་རིགས་10། འུ་ཟོ་གི་རྒྱལ་ཁབ་གི་དབང་དུ་བཏང་ན། སྐད་རིགས་10། དེ་ཡིན་དང་ན་འུ་ཆོ་གི་བོད་གི་སྐད་ཆ་འདི་ཡང་གང་སོང་བསྡད་གི་ཟེར་ན་ད། འུ་ཟོ་རྒྱལ་ཁབ་འདི་གི་མི་རིགས་56ར་སྐད་རིགས་128པོ་གི་ནང་ནས། སྐད་རིགས་གོང་མ་10གི་རྒྱབ་སོང་། སྐད་རིགས་གོང་མ་10གི་རྒྱབ་སོང་། དེས་ན་ད་ཆི་ཟིག་རེད་ཟེར་ན། ད་འུ་ཆོ་གི་བོད་གི་སྐད་ཆ་ཟེར་གོ་ནོ་འདི་ཆི་ཟིག་རེད་ན། འཛམ་གླིང་ནས་བལྟས་ན་ཚུལ་གང་ཟིག་ན་ཡོད་གི། འུ་ཟོ་རྒྱལ་ཁབ་གི་དབང་དུ་བཏང་ན་ཚུལ་གང་ཟིག་ན་ཡོད་གི། ད་ཙི་གེ་ཟིག་གསལ་བོ་རེད། ད་ཙི་གེ་ཟིག་གསལ་བོ་རེད། དེ་ནོ་ད་གི་ཆི་ཟིག་ན། འུ་ཟོ་བོད་གི་སྐད་ཆ་ཟེར་གོ་ནོ་འདི་དེ་མོ་ཟིག་རེད། ད་རགས་རིམ་ཟིག་ངོ་སྤྲོད་བྱས་ན་དེ་མོ་ཟིག་རེད། དེའི་འཕྲོ་ནས་ད་འུ་ཟོ་གི་ཡི་གེ་རེད། འུ་ཟོ་གི་ཡི་གེ་རེད། འུ་ཟོ་གི་ཡི་གེ་གི་དབང་དུ་བཏང་ན་ཡི་གེ་ད་དབྱངས་གསལ་34་ར། དབྱངས་གསལ་34་རེད། དབྱངས་བཞི་ར་གསལ་བྱེད་30་ཐམ་པ་བསྡོམས་པས་དབྱངས་གསལ་34་རེད། འདི་སློབ་དཔོན་ཐོན་མི་གི་གསར་བཟོ་ཡིན་ནི་རེད། སློབ་དཔོན་ཐོན་མི་གི་གསར་བཟོ་ཡིན་ནི་རེད། སློབ་དཔོན་ཐོན་མི་ད་ལྟའི་ལོ་རྒྱུས་དེ་ཚང་མ་ཅིག་བཤད་མི་དགོས། ཁིར་ཚང་རྒྱ་གར་ར་སློབ་གཉེར་ཡེད་གི་སོང་ནོ་ལ་སོགས་པ། དེ་ནས་ཕྱིར་ར་འོང་ཡི་གེ་བཟོས་ནོ་ལ་སོགས་པ་དེ་ཚང་མ་འུ་ཆོས་བཤད་མི་དགོས་གི། བཤད་མི་དགོས་གི་ར། འུ་ཆོས་མཚམས་འདི་ན་ཡང་བར་འཇུག་གི་བར་གྱི་བར་ར་ཅིག་གི་བཤད་རྒྱུ་ཟིག་ནོ་ཆི་ཟིག་ན། ད་བོད་ཡིག་འདི་ཆི་ཟིག་རེད་ན་སློབ་དཔོན་ཐོན་མི་གིས་བཟོས་ནི་ཡིན་མིན། ཡང་ན་ཐ་ན་ཕྱིར་ན་སློབ་དཔོན་ཐོན་མི་ཟེར་ནི་ཟིག་ཡོད་མེད་ལ་སོགས་པ་ར་ཅིག་དོགས་སློང་འདྲ་འདྲ་དེ་མོ་ཡེད་གོ་ནི་ཡོད་གི། དོགས་སློང་ཡེད་གོ་ནི་ཡོད་གི། ཡོད་གི་ར། འོན་ཀྱང་ཆི་ཟེར་ན་དེ་ཚན་རིག་དེ་དཔེ་འཇོག་རྒྱུ་ན་མཁས་པ་ཟིག་གིས་ཞིབ་འཇུག་ཡེད་པའི་དབང་དུ་བཏང་ན། དེ་དེ་མོ་གི་ཞིབ་འཇུག་ཡེད་ན་དེ་བཀག་རྒྱུ་གི་ཅང་ཡོད་ནི་མ་རེད། བཀག་འགོག་གི་ཅང་ཡོད་ནི་མ་རེད། དེ་གི་དེ་གི་ཞིབ་འཇུག་ཡེད་ན་འདོད་ན་ཡེད་རྒྱུ་རེད། དེ་མོ་གི་དོགས་སློང་ཡེད་ན་འདོད་ན་ར་ཡེད་རྒྱུ་རེད། དེ་ལོགས་ཀ་ཅང་སྨྲ་རྒྱུ་གི་ར་ཅང་ཡོད་ནི་མ་རེད། རེད་དྲ་ར་དོན་ངོ་མ་གི་དབང་དུ་བཏང་ན། ད་སློབ་དཔོན་ཐོན་མི་གིས་བོད་གི་ཡི་གེ་གསར་དུ་བརྩམས་ནི་ཡིན་ནོ་ར། སློབ་དཔོན་ཐོན་མི་ཟེར་ནི་གི་དེ་མོ་མཁས་པ་ཆེན་པོ་ཟིག་སྔོན་ཆད་རྒྱལ་པོ་སྲོང་བཙན་སྒམ་པོ་གི་སྐབས་རང་ང་འདི་བྱུང་མྱོང་ནོ། འདི་ཆི་ཟེར་ན་ད། དོན་གྱིས་ཆི་ཟིག་རེད་ཟེར་ན་ད་འདི་སུས་ཀྱང་བསྙོན་མི་ནུས་པ་རེད། ད་དེ་བཤད་རྒྱུ་གི་ཅང་མེད་གི། དེ་ཁོ་ཐག་རེད། ཁོ་ཐག་རེད། ད་འོ་དེ་འདི་འུ་ཟོ་དེ་ནོ་ད་གི་ཆི་ཟིག་ན། འདི་རྩོམ་འབྲི་ནི་འདྲ་བྱ་བ་ཞིབ་འཇུག་ཡེད་ནོ་ཚང་མ་གིས་དོགས་སློང་ཡེད་ན་ར་ཡེད་རྒྱུ་རེད་དྲ་ར། འུ་ཆོ་གིས་ཆི་ཟིག་ན། རང་གི་རིག་པ་གིས་དཔྱད་ལས་ད་ལས་ད་ཆི་ཟིག་ན་དེ་ཚང་མ་གནས་ལུགས་ཡོད་ཀ་མེད་ཀི། གནས་ལུགས་ཡོད་ན་རྫ་དེ་ལ། གནས་ལུགས་མེད་ན་རྫ་མ་དེ་ལ། དེ་གི་རྒྱུ་དེ་ཧ་ཅང་གལ་ཆེ་གི། དེ་ཟེར་ན་མ་གཏོགས་གཡམ་ལ་རྒྱུག་མི་ཉན་གི། ཨ་འབྲོག་ག་སྐྱ་འབྲོག་ཟེར་གྱི་ཡོད་ག་ཟེར། དེ་གི་མི་ཉན་གི། དེ་གི་མི་ཉན་གི། ཁྱི་རྒན་གིས་ཤེས་ཟིག་ན། ཁྱི་ལུ་གིས་མ་ཤེས་ཟིག་གི་ཟེར་དེ་མོ་ར་བཤད་ཀྱི་ཡོད་ག། དེ་གི་མི་ཉན་གི། དེ་ནོ་ད་གི་ང་རང་གིས་བལྟས་ན་ཆི་ཟིག་རེད་ཟེར་ན། ད་སློབ་དཔོན་ཐོན་མི་གིས་ཡི་གེ་གསར་དུ་བརྩམས་ནི་ཡིན་ནོ་ར། དེ་ཡང་གཅིག་གི་ཆི་ཟིག་རེད་ན། སློབ་དཔོན་ཐོན་མི་ཟེར་ནི་ཟིག་ཡོད་ནོ་འདི། ད་ལྟ་བ་གི་བསྙོན་དུ་མེད་པ་རེད། དཔེ་འཇོག་རྒྱུ་ན་ཁྱོད་གི་ཡི་གེ་གི་ཡིག་ཆ་གི་ཁུངས་གི་དབང་དུ་བཏང་ན། འདི་རང་ང་ཅིག་བརྩེ་དུང་ཟིག་གི་དབང་གི་བཏང་ནས་དེ་གི་བཤད་གོ་ནི་མིན། འུ་ཆོ་ཡིག་ཆ་གི་དབང་དུ་བཏང་ན་ར། དཔེ་འཇོག་རྒྱུ་ན་འུ་ཆོ་གི་ཏུན་ཧོང་གི་གཏེར་ཡིག་གི་ནང་ན་ཆི་ཟིག་ཟེར་ཡོད་ནི་རེད་ཟེར་ན། བོད་ལ་སྔ་ན་ཡི་གེ་མེད་པ། རྒྱལ་པོ་འདིའི་རིང་ལ་བྱུང་སྟེ་དེ་ཟེར་ཡོད། ཏུན་ཧོང་གཏེར་ཡིག་ནང་ན་དེ་ཟེར་ཡོད། བོད་ལ་སྔ་ན་ཡི་གེ་མེད་པ་རྒྱལ་པོ་འདིའི་རིང་ལ་བྱུང་སྟེ་དེ་ཟེར་ཡོད། རྒྱལ་པོ་འདི་ཟེར་གོ་ནོ་སྐབས་དེ་གང་བཤད་གོ་ནོ་གི་སྐབས་ཡིན་ནི་རེད་ན། རྒྱལ་པོ་སྲོང་བཙན་སྒམ་པོ་བཤད་གོ་ནོ་གི་སྐབས་ཡིན་ནི་རེད། ཏུན་ཧོང་གཏེར་ཡིག་གི་ནང་ན་རྒྱལ་པོ་སྲོང་བཙན་སྒམ་པོ་གི་སྐོར་གི་ལོ་རྒྱུས་ཟིག་ཐུང་ཐུང་ཟིག་ཡོད་ནི་རེད། དེའི་ནང་ན་ད་དེ་ཟེར་ཡོད་ནི་རེད། བོད་ལ་སྔ་ན་ཡི་གེ་མེད་པ་རྒྱལ་པོ་འདིའི་རིང་ལ་བྱུང་སྟེ་དེ་ཟེར་ཡོད་ནི་རེད། དཔེ་འཇོག་རྒྱུ་ན་དེ་མོ་རེད། དེ་ཡིག་ཆ་ཧ་ཅང་ཁུངས་བཙན་པོ་ར། ལོ་ངོ་བརྒྱ་ཕྲག་དུ་མ་ཟིག་གི་རིང་ང་། ད་ལོ་ངོ་ཕལ་ཆེར་སྟོང་། བརྒྱ་ཕྲག་གི་ཚད་ཀྱི་མ་རེད། སྟོང་ཟིག་གི་རིང་ང་ད་ཕལ་ཆེར་བྱེ་མ་གི་ཁུང་བུ་ནང་ནས་ཉལ་ཡི་བསྡད་བཏང་ཟིག་ག། ཡིག་ཆ་དེ་གི་ཉར་ཡི་བཞག་བཏང་ཟིག་ག། གཞན་པ་གཅིག་གི་ར་ལག་པ་མ་ཐུག་ནོ་གི་ཡིག་ཆ་ར། ལྷད་མ་ཞུགས་ནོ་གི་ཡིག་ཆ་ར། ཡིག་ཆ་ཧ་ཅང་ཁུངས་བཙན་པོ་རེད། དེ་ཡང་གཅིག་གི་རྒྱ་གི་དཔེ་འཇོག་རྒྱུ་ན་ཐང་ཧྲུའུ། 旧唐书、新唐书། ཐང་ཡིག་གསར་རྙིང་ཟེར་གོ་ནོ་དེ། དོན་གྲུབ་རྒྱལ་གིས་རྒྱ་ཡིག་ག་བསྒྱུར་ཡོད་ནོ། བོད་ཡིག་ག་བསྒྱུར་ཡོད་ནོ། དཔེ་འཇོག་རྒྱུ་ན་དེའི་ནང་ན་ར་ཆི་ཟེར་ཡོད་ནི་རེད་ཟེར་ན། བོད་ལ་ཡི་གེ་མེད་དེ། ཐག་ལ་མདུད་པ་དང་ཤིང་ལ་རྟགས་བཏབ་ནས་རྩིས་བྱེད་དེ་ཟེར་ཡོད་ནི་རེད། དེ་ར་རྒྱལ་པོ་སྲོང་བཙན་སྒམ་པོ་བཤད་གོ་ནོ་གི་སྐབས་རེད། རྒྱལ་པོ་སྲོང་བཙན་སྒམ་པོ་གི་ཡར་སྔོན་རེད། གནམ་རི་སྲོང་བཙན་ཡིན་ན་ཅིག་བཤད་གོ་ནོ་གི་སྐབས་རེད། དེའི་སྔོན་ཏག་ཏག་གོ་དེ་བཤད་གོ་ནོ་གི་སྐབས་རེད། བོད་ལ་ཡི་གེ་མེད་དེ། ཤིང་ལ་རྟགས་བུ་དང་ཐག་ལ་མདུད་པ་བཏབ་ནས་རྩིས་བྱེད་དེ་ཟེར་ཡོད་ནི་རེད། མདུད་པ་བརྒྱབ་ནས་རྩིས་བྱེད་དེ་ཟེར་ཡོད་ནི་རེད། དེ་ཡིན་གྱི་ན། 唐书རེད་དེ། འདི་ཧ་ཅང་ཡིག་ཆ་ཁུངས་བཙན་པོ་ར། དེས་ན་ད་འདི་དང་འདི་ལྟ་བུ་དེ་ཡང་གཅིག་གི་ད་བོད་གི་ཡིག་ཆ་སོ་སོ་གི་ནང་ནས་ད་གནའ་ནས་ད་བར་དུ་ད་སློབ་དཔོན་ཐོན་མི་གིས་ཡི་གེ་གསར་དུ་མཛད་མེད་ནོ་དེ་ཆི་ཟིག་ན། ད་གནའ་ནས་ད་བར་དུ་བཤད་ཡོང་ཟིག། བཤད་ཡོང་ཟིག། དེས་ན་ད་འདི་ཚང་མ་བ་གི་རྫོགས་མི་ཐུབ་གི། ད་དེ་རེད། རྫོགས་མ་ཐུབ་ན་ད་སྔོན་ཆད་གི་བཤད་ལུགས་འདི་ཁས་ལེན་དགོས་དང་ད། དེ་རང་ང་འཁྲིད་བྱེད་རེད། ད་གང་ལྟར་དེ་ངས་བཤད་རྒྱུ་གང་བཤད་གོ་ནི་ཟེར་ན། བོད་གི་ཡི་གེ་བཤད་གོ་ནི། བོད་གི་ཡི་གེ་དབྱངས་གསལ་34་རེད། དབྱངས་གསལ་34་རེད། ཧ་ཅང་སྔོན་ཐོན་གི་ཡི་གེ་རེད། ཧ་ཅང་སྔོན་ཐོན་གི་ཡི་གེ་རེད། དཔེ་འཇོག་རྒྱུ་ན་འུ་ཆོ་གི་རྩིས་འཁོར་འདི་གསར་བཟོ་སོ་མ་གསར་དུ་བཟོས་རིས་ཚ་ཚོ། ད་སྐབས་ཟིག་ག་ད་འུ་ཟོ་གི་རྒྱ་གི་མཁས་པ་ཚང་མ་གིས་ད་ཧ་ཅང་སེམས་ཚེགས་ཡིན་ནི་རེད་ད། ད་རྒྱ་ཡིག་འདི་བ་གི་རྩིས་འཁོར་ནང་འཇོག་མ་ཐུབ་བ་གི། ད་རྒྱ་ཡིག་འདི་ད་བ་གི་ད་ཤར་ར་འཕེན་དགོས་རྒྱུ་རེད། ད་མ་འཕངས་རིས་ཚ་ཚོ་ད་འདི་རྩིས་འཁོར་ནང་བ་གི་ད་འདི་བ་གི་བཞག་ས་མི་འདུག། ད་འདི་བ་གི་འཇོག་མི་ཐུབ། རྩིས་འཁོར་ནང་འཇོག་མི་ཐུབ་ནི་གི་ཡི་གེ་ཟིག་བ་གི་དུས་རབས་འདིའི་ནང་ད་གནས་མི་ཐུབ་ནི་ཁོ་ཐག་རེད་ད། དེ་འདོད་ལས་ད་སེམས་ཚེགས་ཆེན་པོ་ཡིན། ཡིན་མིན་ན་ད་གཞུང་རྒྱ་ཡིག་འདི་ཁ་ར་འཕེན་དགོས་གི། ད་ཡིན་མིན་ན་རྒྱ་ཡིག་འདི་ད་ཡོངས་རྫོགས་བ་གི་ད་ཕིན་ཡིན་བྱ་དགོས་གི། ད་ཕིན་ཡིན་ཟེར་ན་མ་གཏོགས་སྔོན་ཆད་གི་བ་གི་འུ་ཆོ་དེ་རིང་ནངས་ཀ་གི་འབྲི་གོ་ནོ་འདི་ལ་མ་མི་འགྱོ་གི། ད་ཕིན་ཡིན་ན་འདི་རྩིས་འཁོར་ནང་འཇོག་དཀའ་ཚ་གི་རེད། དེ་ཟེར་ད་ལས་ད་ཆི་ཟིག་རེད་ན་ད་སེམས་ཚེགས་ཆེན་པོ་ཡེ་བ་གི་བགྲོ་གླེང་མང་ང་ཡིན་ནི་རེད། གཞུག་ནས་ཆི་ཟིག་རེད་ན་ད་དེ་གི་ཀླད་པ་འགུལ་འགུལ་འགུལ་ད་དེ། ཀླད་པ་ངན་ག་མཁས་པ་ཚང་མ་ཀླད་པ་ངན་ག་འགུལ་འགུལ་འགུལ་ཁྱེར་སོང་ད་ཆི་ན། 北京大学གི་王选ཟེར་གོ་ནོ་དེ་གི། ད་ལྟ་ཁ་ཟིག་ན་ནང་གཞི་ནང་ཟིག་ད་ཁ་ད། 中国科学院གི་院士རེད། ཁིར་གི་ད། རྒྱ་ཡིག་བ་གི་རྩིས་འཁོར་ནང་འཇོག་སུ་གི་བ་གི་ཐབས་ཟིག་བ་གི་གསར་གཏོད་ཡེད་བཏང་ད། དོན་གྱིས་ཆི་ཟིག་ན་རྒྱ་ཡིག་གི་སྲོག་བསྐྱབས་བཏང་ནི་ད་དེ་ཟིག་རྒྱ་ཡིག་གི་སྲོག་བསྐྱབས་བཏང་ནི། དེ་ནས་འོ་དེ་ད། ཡི་གེ་གི་བློ་སྒོ་འདྲ་མོ་ཕྱེ་ཁྱེར་སོང་ད་རྒྱ་ཡིག་དག་གོ་ན་ནང་འཇོག་ཚུལ་སྣ་མ་སྣ་ཚོགས་ད་གསར་གཏོད་ཡེད་བཏང་ད། དེ་ནས་འོ་དེ་ད་བློ་སྒོ་ཕྱེ་ཁྱེར་སོང་ད། ད་དེ་རིང་ནངས་ཀ་དཔེ་འཇོག་རྒྱུ་ན་དེ། རྒྱ་ཡིག་ལྟ་བུ་ཟིག་མཚོན་རྒྱུ་ན་འུ་ཆོ་གི་རྩིས་འཁོར་གི་ནང་ནས་ཡིན་ན་འདྲ། དེ་ཡང་གཅིག་གི་དྲ་བ་གི་སྟེང་ནས་ཡིན་ན་འདྲ། 因特net网互联网ཟེར་གོ་ག 互联网གི་ཐོག་ནས་ཡིན་ན་འདྲ། ད་ཁྱེད་ཀྱིས་བཀོལ་སྤྱོད་དགོས་ན་ར་ད་བ་གི་ལག་ཐོགས་མི་དགོས་ག་འདི་མོ་ཟིག་འོན་ཀྱང་འུ་ཆོ་བོད་ཡིག་རྩིས་འཁོར་ནང་འཇོག་རྒྱུ་གི་དོན་དག་ད་སྡུག་ཆེ་པོ་ཟིག་དག་གོ་ནི་མ་རེད། དེ་མོ་བ་ཀ་སྡུག་དག་གི་ད་བོད་ཡིག་འདི་ད་རྩིས་འཁོར་ནང་འཇོག་ཐུབ་རྒྱུ་མ་རེད། ཁ་ར་འཕེན་དགོས་རྒྱུ་ཟིག་དེའི་སེམས་ཚེགས་བྱུང་བྱུང་མྱོང་བ་མ་རེད། ད་ཆི་ཟིག་རེད་ན་བོད་ཡིག་སྔོན་ཐོན་ཡིན་ནོ་གི་ད་གོ་ད་ཡི་གེ་34བོ་ཁ་རེད། ད་ཡི་གེ་34བོ་བ་གི་ད་སྔ་གཞུག་ར་སྟེང་འོག་འདི་བརྗེ་གི་ད་བཏང་ར་ཚ་ཚོ་ད་བ་གི་དེ་ཁ་རེད། ད་བོད་གི་བཤད་ན་འདོད་འདོད་ཟིག་བཤད་ཐུབ་གོ་ནི་རེད། ད་དོན་གྱི་དེ་རེད། བཤད་ན་འདོད་འདོད་ཟིག་བོད་གི་སྐད་ཆ་ཟིག་ཟེར་ཟེར་བོ་ད་དེ་ཁ་རེད། ད་བ་གི་ཡི་གེ་ཐོག་ཕབ་ཐུབ་གོ་ནི་རེད། ད་དེ་རེད། དེ་ཆི་ཟིག་རེད་ན་དེ་རིང་ནངས་ཀ་གི་དབང་དུ་བཏང་ན་ཆི་ཟིག་ན་ད་表意文字表音文字དེ་མོ་རིགས་གཉིས་ཡོད་ག་འཛམ་གླིང་གི་ཡིག་རིགས་དེ་ཆི་ཟིག་ན་རིགས་གཉིས་གི་ཕྱེ་ཡོད་ག་ཡི་གེ་གཅིག་གི་མྱིང་表意文字གཅིག་གི་མྱིང་表音文字དེ་ག་ར་ཟེར་གི། སྔོན་ཆད་ཚོ་ཡིན་གྱི་ན་གཅིག་གི་མྱིང་象形文字གཅིག་གི་མྱིང་拼音文字དེ་ཟེར་ག་དེ་རིང་ནངས་ཀ་ཆི་ཟེར་ན་表意文字表音文字དེ་ཟེར་ག་དེ་ཉིད་ད་འུ་ཆོ་གི་བོད་གི་ཡི་གེ་འདི་ཆི་ཟེར་ན་སྒྲ་གདངས་མཚོན་པའི་ཡི་གེ་ཡིན་ནི་རེད། གཟུགས་མཚོན་གོ་ནི་མ་རེད། འདིས་སྒྲ་མཚོན་གོ་ནི་རེད། རྒྱ་ཡིག་ཡིན་གྱི་ན་གཟུགས་མཚོན་གོ་ག་ཉི་མ་དེ་ད་ལས་ཉི་མ་རིགས་འདྲ་ཟིག་བྲིས། ཟླ་བ་དེ་ད་ལས་ཟླ་བ་རིགས་འདྲ་ཟིག་བྲིས། དེ་གི་འཕེལ་རྒྱས་བྱུང་ནོ་གི་ཡི་གེ་ར། དེ་ནོ་ད་གི་ཁིར་གི་ཡི་གེ་གོ་གི་མ་ལག་འདྲ་འདྲ་ཟིག་གཅིག་ནི་མ་རེད། ཡི་གེ་གི་མ་ལག་གཅིག་ནི་མ་རེད། ཡི་གེ་གི་མ་ལག་གཅིག་འུ་ཚོ་གི་ཡི་གེ་གི་མ་ལག་གང་ཡིན་ནི་རེད་དུག་ཟེར་ན་ད། འདི། རྒྱ་གི་མཁས་པ་ཟིག་ག་ཡི་གེ་ཞིབ་འཇུག་ཡེད་ནི། ཡི་གེའི་རིག་པ་文字学ཡོད་ག་ཟེར། ཡི་གེའི་རིག་པ་འདི་ཞིབ་འཇུག་ཡེད་ནི། རྒྱ་གི་མཁས་པ་ད་ཡོད་ལ་མེད་ལོ་རེད། ཨང་དང་པོ་རེད་ད། མྱིང་ང་周有光ཟེར་ནི་ཟིག་ད་ལྟ་ཚིག་ལོ་80ཆ་གཅིག་ཡིན་གྱི་རེད། 周有光། དེ་གི་ད་དཔེ་ཆ་ཟིག་བྲིས་ཡོད་ནི་རེད། དཔེ་ཆ་ཟིག་ད་གྲགས་ཅན་ཟིག་བྲིས་ཡོད་ནི་རེད། དེ་མྱིང་ང་ཆི་ཟེར་མྱིང་ང་ཆི་ཟེར་ཡོད་ནི་རེད་དུག་ན་ད་世界文字发展史དུག་ཟེར་ཡོད་ནི་རེད། 世界文字发展史། འཛམ་གླིང་གི་ཡིག་རིགས་བྱུང་འཕེལ་གི་ལོ་རྒྱུས། འདིའི་ནང་ན་ད་བོད་གི་ཡི་གེ་འདི་ཆི་ཟིག་གི་ཡི་གེ་གི་རིགས་རྒྱུད་གང་ང་གཏོགས་གི་དུག་ན། བོད་གི་ཡི་གེ་འདི་ཆི་ཟེར་ན་ད་སང་ཀྲི་ཏའི་ཡིག་རྒྱུད་དུ་གཏོགས་གི་ཡི་གེ་ཡིན་དུག་ཟེར། དཔེ་ཆ་ད་དེ་ཆི་ར་བཙལ་ན་ལག་མི་ཡོང་ཟིག་ར་མ་རེད། དེ་ཆི་ར་འཚོལ་བ་སྟེར་ར་ཆོག་བོད་གི་ཡི་གེ་འདི་སང་ཀྲི་ཏའི་ཡིག་རྒྱུད་དུ་གཏོགས་གི་ཡི་གེ་ཡིན་ཟེར། དེ་མི་ཚད་གི་ཁིར་གི་དེའི་ནང་ན་ཆི་ཟིག་བཤད་ཡོད་ནི་རེད་དུག་ཟེར་ན་ད་སང་ཀྲི་ཏའི་ཡི་གེ་གི་རིག་གནས་གི་ཁྱིམ་ར། རྒྱའི་ཡི་གེ་གི་རིག་གནས་གི་ཁྱིམ་ར་ཟེར་དེ་གི་བཀར་ཡོད་ནི་རེད། ཁིར་གི་དེའི་ནང་ན། རིག་གནས་གི་ཁྱིམ་ར་ཟེར་གོ་ནོ་དེ་ནས་བཏགས་ནི་རེད། དེ་གང་ཟེར་གོ་ནི་རེད་དུག་ཟེར་ན་ད། དེ་རིང་ནངས་ཀ་གི་文化圈ཟེར་གོ་ནོ་དེ་རེད། དེ་གི་ཆི་ཟིག་བཤད་ཡོད་ནི་རེད་ན་ད་汉字文化圈、梵文文化圈དེ་གི་བཀར་ཡོད་ནི། དེའི་ནང་ན་དེ་ཅི་དེ་ར་དེ་གི་བཀར་ཡོད་ནི། དེ་ན་ད་ཆི་ཟིག་བཤད་གོ་ནི་དུག་ཟེར་ན་ད་འུ་ཚོ་གི་བོད་གི་ཡི་གེ་འདི་ད་སྐད་ཆ་ད་བཤད་སྟངས་ཟིག་ག་ཡི་གེ་འདི་ཆི་ཟིག་ཡིན་ནི་རེད་དུག་ཟེར་ན་ད། སང་ཀྲི་ཏའི་ཡིག་རྒྱུད་ལ་གཏོགས་ནི་རེད། ཡིག་རྒྱུད་དེ་ན་རྒྱུད་དེ་ན་ཆི་ཤེས་གི་མོ། ངས་མྱི་རྒྱུད་ཡོད་གི་མོ། འུ་ཚོ་ཟོག་ག་ར་རྒྱུད་ཟེར་གྱི་ཡོད་གི་མོ། རྒྱུད་ཟོག་གི་ཟེར་དེ་མོ་ར་བཤད་ཀྱི་ཡོད་གི་མོ། རྒྱུད་ཟེར་ན་གོ་གི་མོ། ཡིག་རྒྱུད་ཟེར་ན་ད་གོ་གི་མོ། སང་ཀྲི་ཏའི་ཡིག་རྒྱུད་ཡིན་ནི་རེད་འུ་ཚོ་འདི། སང་ཀྲི་ཏའི་ཡིག་རྒྱུད་ཡིན་ནོ་ད་ཆི་ཟིག་རེད་ཟེར་ན་ད་འུ་ཆོ་གི་ལོ་རྒྱུས་ཀྱི་ཐོག་ནས་དཔེ་འཇོག་རྒྱུ་ན་སློབ་དཔོན་ཐོན་མི་རྒྱ་གར་ར་ཕེབས་བས་ད་དང་དཔེ་འཇོག་རྒྱུ་ན་ལཉྫ་དང་ཝརྟུ་ལ་སོགས་པ་དཔེ་ཡེ་ད་དང་བོད་གི་ཡི་གེ་གསར་བཟོ་ཡེད་ཟེར་ནོ་དེ་ཡིན་ན་ར་འདྲ་གི། མཁས་དབང་དགེ་འདུན་ཆོས་འཕེལ་གིས་བཤད་ནོ་ཡིན་ན་ཆི་ཟིག་ན། ད་གུཔྟ་གི་ཡི་གེ་དེ་དང་ཟིག་ཟེར་ནོ། གུཔྟ་གི་ཡི་གེ་ད་ཨ་ན་མ་ན་བོད་གི་ཡི་གེ་རེད་ཟེར་ནོ། མཁས་དབང་དགེ་འདུན་ཆོས་འཕེལ་གིས་དེ་གི་བཤད་ལོ་ནོ་དེ་རེད། དེ་ཡིན་ན་ར་འདྲ། དེ་མིན་ན་དེ་རིང་ནངས་ཀ་གི་རྒྱ་གར་གི་ཡིན་དིའི་文ཟེར་གོ་ག་ཟེར། དེ་རིང་ནངས་ཀ་རྒྱ་གར་གིས་བཀོལ་གོ་ནོ་གི་ཡིན་དིའི་文ཟེར་གོ་ནོ། ཧིན་དིའི་ཡི་གེ་ཟེར་གོ་ནོ་འདི། ཧིན་དིའི་ཡི་གེ་ཟེར་གོ་ནོ་འདི་ཆི་ཟིག་ཡིན་ནི་རེད་དེ་ཟེར་ན། ད་ཁིར་གེ་ཡོང་རྒྱུ་གང་ནས་ཡོང་ནི་རེད་ཟེར་ན། ད་དང་པོ་གི་ལེགས་སྦྱར་གི་ཡི་གེ། ལཉྫ་ཝརྟུ་དེ་ནས་ད་ཟེར་ར་ཙི་གེ་ཟིག་འགྱུར་རེ་དེ་གི་ཡོང་ནི་རེད། དེ་རིང་ནངས་ཀ་གི་རྒྱ་གར་གི་ཡི་གེ་འདི། དེ་རིང་ནངས་ཀ་གི་ཡི་གེ་འདི་ཁྱེད་ཆོས་སོང་ང་རྣམ་པ་ཚོ་གིས་འདི་གི་ཞིབ་ཏུ་ཅིག་བལྟས་ར་ར། འདི་གི་ཐོག་ན་གི་གུ་ཡོད། འགྲེང་བུ་ཡོད། ཞབས་ཀྱུ་ཡོད། ཤད་ཡོད། ན་ཡོད། ད་ཕྱིར་ལོག་ཡོད། ཨ་ཆེན་ཟོ་བ་ག་ཁྱེར་ངེས་བཟུང་དང་ཅིག་ཚང་མ་ཡོད། ད་དེ་གི་མ་རེད་ཟེར་བཏང་ན་ད་མངོན་སུམ་ལ་སྙོན་པ་རེད་ད། ད་བོད་གི་ཡི་གེ་དེ་ནས་ཡོང་ནི་མ་རེད་ཟེར་བཏང་ན་ད་མངོན་སུམ་ལ་སྙོན་པ་རེད་ད། ད་མར་ཁེ་སི་རིང་ལུགས་པ་ར་མ་རེད། ད་དངོས་གཙོ་རིང་ལུགས་པ་ར་མ་རེད། དངོས་གཙོ་ད་དངོས་པོའི་མངོན་སུམ་དུ་སྣང་བ་ར་ཁས་མ་བླངས་ནི། ད་མངོན་སུམ་ཁས་མ་བླངས། ད་མངོན་སུམ་ཁས་མི་ལེན་ནི་ཟིག་ག་བཀོད་པ་ཅིག་ར་མི་འདུག་ད། ད་ལོག་པ་ད་ངས་ད་རྒྱུ་ལག་རྫས་ཀྱི་མིན་ན་ད་བཀོད་པ་ཅིག་ར་མི་འདུག་ད། རྗེས་དཔག་ད་རུང་ཁས་མ་བླངས་ན་ར་ད་ཆོག་པ། ད་ཀྱི་མ་རིག་ཟིག་བྱེད་མི་འདུག། མངོན་སུམ་ན་གཉིས་ཀ་དབང་པོ་ལྔའི་སྤྱོད་ཡུལ་དུ་གྱུར་སོང་ན་ད་རུང་ཁས་མ་བླངས་ན་ད་བཀོད་པ་ཅིག་ར་མི་འདུག་ད་དེ་རེད། འོ། ཡིག་རྒྱུད་དུ་གཏོགས་ནོ། སང་ཀྲི་ཏའི་ཡིག་རྒྱུད་དུ་གཏོགས་ནོ་དེའི་ཐོག་ནས་ར་ཤེས་ཐུབ་གི་འདུག། དེའི་ཐོག་ནས་ར་ཤེས་ཐུབ་གི་འདུག། འོ་ན་སང་ཀྲི་ཏའི་ཡིག་རྒྱུད་དུ་གཏོགས་ན་ཆི་ཟིག་ཡིན་ནི་རེད་འདུག་ཟེར་ན། སང་ཀྲི་ཏའི་ཡི་གེ་འདི་ད་དོན་གྱིས་བཤད་ལས་སོང་ན་ཆི་ཟིག་ཡིན་ན་ད། འཛམ་གླིང་གི་ཡི་གེ་ཕལ་ཆེ་བ་གི་ཨ་མ་རེད། འཛམ་གླིང་གི་ཡི་གེ་ཕལ་ཆེ་བ་གི་ཨ་མ་རེད། དཔེ་འཇོག་རྒྱུ་ན། སྔོན་ཆད་གི་གྷི་རིག་གི་ཡི་གེ། གྷི་རིག་གི་ཡི་གེ་ཟེར་གོ་ནོ་གང་རེད་ཟེར་ན་ཞི་ལ། 古希腊文། སྔོན་ཆད་གི་གྷི་རིག་གི་ཡི་གེ། དེ་ནས་ལ་ཏིང་གི་ཡི་གེ། ལ་ཏིང་གི་ཡི་གེ་ཟེར་གོ་ནོ་拉丁文། འདི་ཚང་མ་གང་ནས་ཡོང་ནི་རེད་ཟེར་ན་ད་སང་ཀྲི་ཏའི་ཡི་གེ་ནས་ཡོང་ནི་རེད། ཚང་མ་སང་ཀྲི་ཏའི། འདི་ཚང་མ་ཁི་ཚོ་ཤ་ཁྲག་རེད། ཤ་ཁྲག་ད་རྒྱུད། ཤ་ཁྲག། དེ་བཞིན་དུ་ད་དེ་རིང་ནངས་ཀ་གི་འུ་ཆོ་གི་དཔེ་འཇོག་རྒྱུ་ན་ད་དབྱིན་ཇི་གི་ཡི་གེ་ལ་སོགས། ཨ་ལ་པོ་གི། ཨ་ལ་པོ་མ་རེད། ལ་ཏིང་གི་ཡི་གེ་འདི་ཡི་གེ་བཀོལ་གོ་ནི་ཧ་ཅང་མང་ག། ད་དབྱིན་ཡིག་ཡིན་རྒྱུ་ན་ལ་ཏིང་གི་ཡི་གེ་འདི་བཀོལ་གོ་གི་མོ། དེ་བཞིན་དུ་དཔེ་འཇོག་རྒྱུ་ན་ཨུ་རུ་སུ་གི་ཡི་གེ་ལ་སོགས་པ་འདི་ཚང་མ་ད་དེ་ལ་ཏིང་གི་ཡི་གེ་འདི་བཀོལ་གི་འདུག་ག། དེ་ན་ད་འདི་ཚང་མ་གི་ཨ་མ་ད་གང་ཡིན་ནི་རེད་ཟེར་ན་ད་སང་ཀྲི་ཏའི་ཡི་གེ་འདི་ཡིན། འོ་ན་ད་བོད་གི་ཡིག་རྒྱུད་ད་ཡིག་རྒྱུད་དེ་ནས་ཆད་ལས་ཡོང་ནི་རེད་ད། ཆད་ལས་ཡོང་སོ་དེ་ཡིན། དེ་ན་ད་དེ་དབྱིན་ཇི་གི་ཡི་གེ་ལ་སོགས་པ་སྔོན་ཐོན་ཡིན་ནོ་དེ་གི་ཅིག་ད་དེ་རིང་ནངས་ཀ་མང་མང་བཤད་མི་དགོས་ག། ཤེས་ག། དེ་བཞིན་དུ་བོད་གི་ཡི་གེ་ར་དེ་མོ་སྔོན་ཐོན་ཟིག་ཡིན་ནི་རེད་ཟེར་ནོ། སྔོན་ཐོན་ཟིག་ཡིན་ནོ་གི་སྟབས་གི་འུ་ཆོས་འདི་རྩིས་འཁོར་ནང་འཇུག་གོ་དུས་ས་ཚོ་སེམས་ཚེགས་ཅིག་གི་ཙི་གེ་ཟིག་ར་ཡེད་མྱོང་ནི་མ་རེད། འུ་ཆོ་དཔེ་འཇོག་རྒྱུ་ན། དེ་རིང་ནངས་ཀ་དཔེ་འཇོག་རྒྱུ་ན་བོད་ཡིག་དང་རྩིས་འཁོར་གི་ནང་བཞག་ན། ད་རུང་འུ་ཆོ་སྟབས་མི་བདེ་ས་མང་ང་ཡོད་གི། སྟབས་མི་བདེ་ས་ཆི་གི་ཡོད་གི་ཟེར་ན། འུ་ཆོ་དཔེ་འཇོག་རྒྱུ་ན་སམ་བྷོ་ཊ་ཟེར་ནི་ཟིག་ཡོད་ཀ། སམ་བྷོ་ཊ་ཟེར་ནི་བོད་ཡིག་ཟིག་ཡོད་ཀ། 同源 ཟེར་ནི་བོད་ཡིག་ཟིག་ཡོད་ཀ། དེ་ནས་ཆི་ཟིག་རེད་ཟེར་ན་ད་པཎ་ཌི་ཏ་ཟེར་ནི་བོད་ཡིག་ཟིག་ཡོད་ཀ། ད་ད་རུང་ཆི་ཟིག་རེད་ན་ཧི་མ་ལ་ཡ་ཡོད་ཀ། ཡི་གེ་འདི་མོ་མང་ང་ཡོད་ཀ། ཡི་གེ་མང་ང་ཡོད་བཏང་ན་ཆི་ཟིག་རེད་ན། ངས་འདི་ནང་དཔེ་འཇོག་རྒྱུ་ན་པཎ་ཌི་ཏ་གི་འདི་ཧི་མ་ལ་ཡ་ནང་དེ་གཅིག་བཞག་ནི་ཡིན་རྒྱུ་ན། ད་ཡང་ནང་ང་བ་གི་སམ་བྷོ་ཊ་ལ་སོགས་པ་མ་བཅུག་ན། བ་གི་སམ་བྷོ་ཊ་གི་ཡི་གེ་ཟིག་ངས་འདི་ནང་དཔེ་འཇོག་རྒྱུ་ན། འདི་ནང་དཔེ་འཇོག་རྒྱུ་ན་ཡིག་ཆ་ཟིག་འདི་ནང་བཅུག་བཏང་ངས་ལྟ་རྒྱུ་ཟེར་ན་ལྟ་མི་ཐུབ་ཀ། ཁིར་གེ་ཤར་ཁ་མི་ཉན་ག། ཤར་ན་ལོ་མ་རེད་ལ། དེ་མོ་གི་གནད་དོན་ཡོད་ཀ། དཔེ་འཇོག་རྒྱུ་ན་ངས་རྩིས་འཁོར་ཟིག་གི་གཉིས་ཀའི་དཔེ་འཇོག་རྒྱུ་ན་རྩིས་འཁོར་ཟིག་གི་ནང་ནས། དཔེ་འཇོག་རྒྱུ་ན་རྩིས་འཁོར་གི་འཕྲིན་ལམ་འདི་བརྒྱུད་ལས་བསྡད་བཏང་ངས། དྲ་བ་གི་ལམ་འདི་བརྒྱུད་ལས་བསྡད་བཏང་ངས་གཅིག་གཅིག་ག་ཡི་གེ་བསྐུར་ནས་དབང་དུ་བཏང་རྒྱུ་ན་ར། ངས་བོད་ཡིག་གི་བྲིས་བཏང་དཔེ་འཇོག་རྒྱུ་ན་ཧི་མ་ལ་ཡ་ཁ་རེ་བ་གི་དཔེ་འཇོག་རྒྱུ་ན་ཁྱོད་འཕྲིན་ཡིག་ཟིག་བྲིས་བཏང་དཔེ་འཇོག་རྒྱུ་ན་ཁྱོད་བསྐུར་འཇོག་ནས་དབང་དུ་གཏོང་བ་གཏོང་ར་ར། ཁྱོའི་རྩིས་འཁོར་གི་ནང་ན་ཧི་མ་ལ་ཡ་མེད་ན་ཡང་ཁྱོས་ལྟ་མི་ཐུབ་རྒྱུ་འདྲ་འདྲ་དེ་མོ་གི་དོན་དག་བྱུང་རྒྱུ་ཡོད་ཀ། དེ་ནོ་སྟབས་གི་སྟབས་མི་བདེ་རྒྱུ་དེ་མོ་ཡོད་ཀ། སྟབས་མི་བདེ་ནོ་ཆི་གི་བྱུང་བཏང་ནི་རེད་ན། བོད་ཡིག་མ་ཧྲ་ནི་ནི་མ་རེད། འུ་ཆོ་བ་གི་བཟོ་མཁན་གོ་ད་རུང་ཙི་གེ་ཟིག་ཅིག་སི་གོ་ནི་ཚུལ་དེ་ཙི་གེ་ཟིག་ཅིག་མ་ཐོན་ནི་རེད་ད་དེ་རེད། ཚུལ་དེ་ཙི་གེ་ཟིག་ཅིག་མ་ཐོན་ནི་རེད། བོད་ཡིག་མ་ཧྲ་ནི་མ་རེད། འོན་ཀྱང་ངས་ད་བཤད་གོ་ནོ་ལྟར་ར་ཆི་ཟེར་ན། འུ་ཆོ་མགོན་གོ་དཔེ་འཇོག་རྒྱུ་ན་སམ་བྷོ་ཊ་ལ་སོགས་པ་ལས་དེ་ནས། ད་རུང་同源་ཡང་མེད་ད་རུང་། དེ་རིང་ནངས་ཀ་སྤྱིར་བཏང་ཆི་ཟིག་གོ་གི་ཟེར་ན། ད་ཀན་སུའུ་ས་ཆ་འདི་ན་བ་གི་同源བཀོལ་གོ་ནོ་མང་ནི་རེད། ཀན་སུའུ་ས་ཆ་ན་同源བཀོལ་གོ་ནོ་མང་ནི་རེད། ནུབ་བྱང་མི་རིགས་སློབ་གྲྭ་ཆེན་མོ་གིས་ཅིག་ལས་ཡོང་ནོ་དེ་བཀོལ་གོ་ནོ་མང་ནི་རེད། མཚོ་སྔོན་ས་ཆ་འདི་ན་མང་ང་ཟིག་གང་བཀོལ་གོ་ནི་རེད་ཟེར་ན་པཎ་ཌི་ཏ་བཀོལ་གོ་ནི་རེད། ཁམས་ཕྱོགས་ར་ཆི་ཟེར་ན་ལྷ་དབུས་གཙང་ན་མ་ཀ་གཙོ་བོ་ཆི་ཟིག་བཀོལ་གོ་ནི་རེད་ན་སམ་བྷོ་ཊ་བཀོལ་གོ་ནི་རེད། དེ་རིང་ནངས་ཀ་དེ་མོ་ཟིག་གི་ལོག་ད། རེད་དྲ་ར་འདིའི་གཞུག་ནས་ད་ཆི་ཟིག་ཡིན་ནི་རེད་ཟེར་ན། ད་ཁྱོད་གི་འདི་微软གི་Windows XP། Windows XP འདི་ལས་ནོ་གི་གཞུག་ནས་ད་ནང་བོད་ཡིག་བཞག་བཏང་ཟིག་ག། དེ་གི་微软གི་ནང་བོད་ཡིག་བཞག་བཏང་ཟིག་ག། 微软 གི་བོད་ཡིག་འདི་བཞག་ནོ་གི་འཕྲོ་ནས། ད་ལྟ་ཅིག་ཟེར་གོ་ནི་རེད། ཡི་གེ་སྔོན་ཆད་སམ་བྷོ་ཊ་བཀོལ་གོ་ནི་ཚང་མ་སམ་བྷོ་ཊ་ལོབས་སོང་། ཧ་མ་གན་གི་ཐུང་ཡོན་བཀོལ་གོ་ནི་ཚང་མ་ཐུང་ཡོན་ལོབས་སོང་། པཎྜི་ཏ་བཀོལ་གོ་ནི་ཚང་མ་པཎྜི་ཏ་ལོབས་སོང་། ད་རུང་ཅིག་མང་ང་ཟིག་གི་དེ་བཀོལ་ད་ནོ་ཟིག་ན་མ་གཏོགས་ཟེར་གི་རེད། ད་འདི་ཡི་གེ་གི་འདི་ད་རིམ་གྱིས་རིམ་གྱིས་འདི་བཀོལ་གི་ར་ཡོད་གི། ད་ཧི་མ་ལ་ཡ་འདི་བཀོལ་གི་ར་ཡོད་གི། དེ་微软 གི་བཀོལ་ནོ་འདི། ཡི་གེ་གི་འདི་བཀོལ་འཇོག་རྒྱུ་ན། ད་དོན་གྱིས་ཆི་ཟེར་ན་འུ་ཆོ་གི་ཡི་གེ་འདི་གང་ན་རྒྱུག་གོ་ནི་རེད་ཟེར་ན་ད། རྐང་ལམ་ཕྲ་མོ་གི་ཐོག་ན་ར་རྒྱུག་གོ་ནི་མ་རེད། ས་ལམ་རྡོ་ལམ་གི་ཐོག་ན་ར་རྒྱུག་གོ་ནི་མ་རེད། མྱུར་བགྲོད་གཞུང་ལམ་གི་ཐོག་ན་རྒྱུག་གོ་ནི་རེད། 高速公路 གི་ཐོག་ཧྲང་ཡེ་བཞག་ནི་རེད་ད། 高速公路 གི་ཐོག་ན་རྒྱུག་གི་ད་ག་ད་དེ་རེད། 高速公路 གི་ཐོག་ན་རྒྱུག་གོ་ནི། མྱུར་བགྲོད་གཞུང་ལམ་གི་ཐོག་ན་རྒྱུག་གོ་ནི་གི་དེ་མོ་གི་ཡིག་རིགས་ར་ཆི་ཟེར་ན། ཁྱེད་ཆོ་འདི་ནང་ང་བལྟས་ར། ད་དཀྱིལ་འཁོར་གི་ནང་ང་བལྟས་ར་ཡིག་རིགས་དེ་མོ་མང་ཟིག་ཡོད་ནི་མ་རེད། འཛམ་གླིང་ན་རྒྱལ་ཁབ་ཕལ་ཆེར་200། རྒྱལ་ཁབ་ར་ས་ཁུལ་ཕལ་ཆེར་200 ཡོད་ནི་རེད། སྐད་རིགས་ནི་ད་ཆི་བྱས་ནོ་སྟོང་ཚོ་དྲུག་ཡོད་ནི་རེད། རེད་དྲ་ར་ཆི་ཟིག་རེད་ན། འུ་ཆོ་གི་ཡི་གེ་ཆི་ཟིག་རེད་ཟེར་ན། དེ་རིང་ནངས་ཀ་ཆི་ཟེར་ན་འཛམ་གླིང་གི་དཔེ་འཇོག་རྒྱུ་ན། 微软 གི་འདི་ནང་བཞག་བཞག་ག། 微软 གི་ནང་བཞག་བཞག་ག། 微软 གི་འདི་ Windows གི་操作系统 ནང་བཞག་བཞག་ག། འུ་ཆོ་འདི་ནང་རྒྱུག་གི། 高速 གི་ཐོག་ན་རྒྱུག་གི་ད་ནི་ད། 高速 གི་ཐོག་ན་རྒྱུག་གི་ད། ད་འུ་ཆོ་ཡི་གེ་ར་དེ་མོ་ཟིག་རེད་དུ་ཟིན། འུ་ཆོ་མི་གྲངས་ས་ཆ་འདི་མོ་ཟིག་རེད། མི་གྲངས་འདི་མོ་ཟིག་རེད། སྐད་ཆ་འདི་མོ་ཟིག་རེད། ཡི་གེ་འདི་མོ་ཟིག་རེད། ད་འུ་ཆོ་དེ་ཡིད་ཆེས་སྐྱེ་དོན་མེད་ཀ། ཡིད་ཆེས་སྐྱེ་དོན་མེད་ཀ། འུ་ཆོ་ཡིད་ཆེས་གི་ཁེངས་ན་འགྲིག་ག། ཡིད་ཆེས་གི་ཁེངས་ན་འགྲིག་ག། འདི་མོ་ཡི་གེ་ཙ་ཟིག་བཟོས་ནོ་ར་ཆི་ཟེར་ན་སྔོན་ཆད་གི་མེས་པོ་ཚང་མ་གི་དྲིན་རེད། དེ་ནོ་སྟབས་གི་རྒྱལ་དབང་ལྔ་བ་ཚང་གི་ཆི་ཟེར་ན་བོད་གི་ཀ་ཁ་30 བོ་བསྟོད་པ་ཟིག། འདི་གེ་སར་དཔྱིད་ཀྱི་རྒྱལ་མོའི་གླུ་དབྱངས་གི་ནང་ན་བོད་གི་ཀ་ཁ་30 བོ་བོད་གི་ཡི་གེ་གི་བསྟོད་པ་ཤོ་ལོ་ཀ་ཟིག་ག་གཅིག་ཡོད། ཆི་ཟེར་ནི་གོ། ཀ་མད་སུམ་ཅུའི་སྒྲིག་པའི་མ་རེད། ཀ་མད་སུམ་ཅུའི། ཨོ་མ་རེད། མཁའ་མེ་གསལ་བར་བགྱིས་པའི་ཀ་ཕྲེང་ལ་དེ་ཟེར་ནི་རེད། མཁའ་མེ་གསལ་བར་བགྱིས་པའི་ཀ་ཕྲེང་ལ། རྒྱ་མཚོའི་དབྱངས་ཀྱིས་བརྒྱན་པའི་ཡི་གེ་འདི། རིན་ཆེན་འཕྱང་འཕྲུལ་རིན་དུ་གསེར་ལྡན་དུ། ནོར་བུའི་གསུང་གིས་གང་ཡང་ཁུ་30 དེ་ཟེར་ནི་རེད། མཁའ་མེ་ཟེར་གོ་ནོ་30 གི་དོན་དག་ར། མཁའ་ཐིག་ལེ་ར། མེ་གསུམ་ར། 30 གི་མངོན་བརྗོད་རེད་མོ། མཁའ་མེ་གསལ་བར་བགྱིས་པའི་ཀ་ཕྲེང་ལ་དེ་ཟེར། མཁའ་མེ་དེ་ཆི་ཟེར་ན་སྲད་བུ་ཡི་དང་། སྲད་བུ་ཟེར་ན་སྐུད་པ་ཐི་གུ། མཁའ་མེ་གསལ་བར་བགྱིས་པའི་ཀ་ཕྲེང་ལ། བགྱིས་པའི་ཀ་ཕྲེང་ལ། རྒྱ་མཚོའི་དབྱངས་ཀྱིས་བརྒྱན་པའི་ཡི་གེ་འདི་ཟེར། རྒྱ་མཚོ་ཟེར་གོ་ནོ་བཞི་གི་དོན་དག་ར། དབྱངས་བཞི་ར། རྒྱ་མཚོའི་དབྱངས་ཀྱིས་བརྒྱན་པའི་ཡི་གེ་འདི། རིན་ཆེན་འཕྱང་འཕྲུལ་རིན་དུ་གསེར་ལྡན་དུ་ཟེར། རིན་ཆེན་འཕྱང་འཕྲུལ་རིན་དུ་གསེར་ལྡན་དུ། ནོར་བུའི་གསུང་གིས་གང་ཡང་ཁུ་30 ཟེར། བོད་གི་ཀ་ཁ་གི་རིན་པོ་ཆེ་གི་ཕྲེང་བ། རིན་པོ་ཆེ་གི་སྐེ་རྒྱན། བོད་གི་ཀ་ཁ་ར་དབྱངས་གསལ་ར། བོད་གི་ཡི་གེ་གི་སྐེ་རྒྱན་འདི་རེད་ན་ད། གསེར་ལྡན་ལྟོ་ནོར་བུའི་གསུང་གིས་གང་ཡང་ཁུ་30 ཟེར། ས་གཞི་ཆེན་པོ་འདི་ནོར་བུ་གི་གསུང་གིས་གང་གི་བཞག་བཏང་ཡིན་ཏེ། རིན་འཇལ་རྒྱུ་ན་ར་འདིའི་རིན་ཐང་འདི་ད་དེ་ཁ་རེ་ར་འཇལ་མི་ཐུབ་གི་འདུག་ཟེར། ད་ངོ་མ་དེ་ལྟ་བུ་རེད། ངོ་མ་དེ་ལྟ་བུ་རེད། ཧ་ཅང་འདི་མོ་ཆི་ཟེར་དགོས་ནི་རེད། འདི་མོ་ཡི་གེ་རྩ་ཡ། བོད་གི་མེས་པོ་ཚང་མ་གི་གནའ་ཤུལ་ལས་བྱུང་བའི་ཡི་གེ་འདི་མོ་རྩ་ཡ། འདི་མོ་བྱུང་། དེ་ནོ་ད་གི་ད་ཆི་ཟེར་ན་བོད་གི་ཡི་གེ་གི་གནས་ཚུལ་རགས་རིམ་བཤད་ན་དེ་མོ་རེད། ད་འུ་ཅོ་གི་མི་རིགས་གི་འབྱུང་ཁུངས་གི་དབང་དུ་བཏང་ན། མི་རིགས་གི་འདི་གི་འབྱུང་ཁུངས་གི་དབང་དུ་བཏང་ན། ད་སྒོ་ང་ལས་སྐྱེས་ནི་ཡིན་ཟེར། དེ་མོ་གི་བཤད་ཚུལ་ར་ཡོད་གི། སྒོ་ང་ལས་སྐྱེས་ནི་ཡིན་ཟེར། དེ་མོ་གི་བཤད་ཚུལ་ར། སྤྲེའུ་བྱང་ཆུབ་སེམས་དཔའ་ར། ཕ་སྤྲེའུ་བྱང་ཆུབ་སེམས་དཔའ་ར་མ་བྲག་སྲིན་མོ་གཉིས་ཀ། འདི་གཉིས་ཀ་ནས་བྱུང་ནི་ཡིན་ཟེར། དེ་གི་བཤད་ཚུལ་ར་ཡོད་གི། འོ། འུ་ཟོ་གི་མི་རིགས་འདི་ཆི་ཟེར་ན་རྒྱ་གར་ནས་བྱུང་ནི་ཡིན་ཟེར། རྒྱ་གར་ནས་བྱུང་ནི་ཡིན་ཟེར། དེ་གི་བཤད་ཚུལ་ར་ཡོད་གི། འོ། དེ་མ་རེད། ཆི་ཟིག་རེད་ཟེར་ན་ད། ཆའང་རིགས་ཟེར་གོ་ནོ། ཆའང་གི་རིགས་འདི་ནས་བྱུང་ནི་ཡིན་ཟེར་གོ་ནོ། ད་འདི་བྱང་ཕྱོགས་ཚ་ནས། བྱང་ཕྱོགས་ཚ་ནས་བྱུང་ནི་ཡིན་ཟེར་གོ་ནོ། ལྷོ་ཕྱོགས་ཚ་ནས་བྱུང་ནི་ཡིན་ཟེར་གོ་ནོ། ལྷོ་ཕྱོགས་ཚ་ནས་བྱུང་ནི་ཡིན་ཟེར་གོ་ནོ་ད་རྒྱ་གར་ནས་བྱུང་ནི་ཟེར་གོ་ནོ་དེ་ཟེར། བྱང་ཕྱོགས་ཚ་ནས་བྱུང་ནི་ཟེར་གོ་ནོ། ད་གི་ཆའང་གི་རིགས་འདི་ནས་བྱུང་བ་ཟེར་གོ་ནོ་དེ་ཟེར་གོ་ནོ། སྔོན་ཆད་ཙི་ག་ཆི་ཟིག་རེད། ཆི་ཟིག་བྱུང་ནི་རེད་ཟེར་ན། འུ་ཟོ་གི་མི་རིགས་བྱུང་ཚུལ་འདི་གི་དབང་དུ་བཏང་ན། ད་འུ་ཟོ་རྒྱ་གི་མཁས་པ་མང་ཟིག་གིས་བྱང་ཕྱོགས་ནས་བྱུང་ནི་ཡིན་ཟེར་ནོ། ཆའང་གི་རིགས་འདི་ནས་དཔེ་འཇོག་རྒྱུ་ན། ད་ཆའང་གི་རིགས་འདི་འུ་ཟོ་གི་ས་ཆ་འདི་ནས་འུ་ཟོ་ད་རྒྱ་ར་གཉིས་ཀ་ འདྲེས་ད་ཁ་འདི་ནས་བུད་ལས་ད་རིམ་གྱིས་རིམ་གྱིས་བོད་གི་ས་ཆ་འདི་གི་ཡར་ར་འདི་གི་སོང་འདི་གི་བྱུང་ནི་ཡིན་ཟིག། རྒྱ་གི་མཁས་པ་མང་གིས་དེ་ཁས་ལེན་གི། ལྷོ་ཕྱོགས་ནས་རྒྱ་གར་ནས་ཡོང་ནི་ཟེར་ནོ་དེ་བ་གི་ཁས་མི་ལེན་གི། འོན་ཀྱང་བོད་གི་མཁས་པ་མང་ཟིག་གིས་སྔོན་ཆད་ཆི་ཟིག་ཡིན་ན་ད་ལྷོ་ཕྱོགས་ནས་ཡོང་ནི་ཡིན་ཟེར་ནོ་དེ་ར་ཁས་ལེན་གི། ཁས་ལེན་གི། དེའི་ཁུངས་འདྲ་འགྲོ་ལྷོ་ཕྱོགས་ནས་ཡོང་ནོ་གི་ཁུངས་གང་ན་ཡོད་ནི་ཟེར་ན་བསྟོད་འགྲེལ་གི་ནང་ན་ཡོད་ཟེར། བསྟོད་འགྲེལ་ཟེར་གོ་ནོ། ད་ཁྱད་པར་འཕགས་བསྟོད་ར་ལྷ་ལས་ཕུལ་བྱུང་གི་འགྲེལ་བ། འདི་ཞིག་ཁུངས་དེའི་ནང་ན་ཡོད་ཟེར། ཁུངས་དེ་རེད། དེ་མང་ང་གིས་ཁས་ལེན་གི། གཞུག་ནས་ད་ཡི་གེ་གི་ཞིབ་འཇུག་ཡེད་གི་ཡེད་གི་ད་ཆི་ཟིག་རེད་ཟེར་ན་ད་བཤད་རྒྱུ་ད། ཨོ་ད་བོད་འདི་ད་ཆི་ཟེར་ན་ད་བྱང་ནས་ཡོང་ནི་ར་མ་རེད་དྲ་ར་ལྷོ་ནས་ཡོང་ནི་ར་མ་རེད་ཟེར། བོད་འདི་ད་རང་གི་ས་སྐྱེས་རྡོ་སྐྱེས་གི་མི་རིགས་ཟིག་རེད་ཟེར། ས་སྐྱེས་རྡོ་སྐྱེས་གི་མི་རིགས་ཡིན་ནོ་གི་རྟགས་ད་ཆི་ཟིག་ཡོད་གི་དེ་ཟེར་ན་ད། དཔེ་འཇོག་རྒྱུ་ན་གི་ཟོ་བོད་གི་ས་ཆ་ནས་རྡོ་ཆས་གསར་མའི་དུས་སྐབས་གི། འདི་མོ། རྡོ་ཆས་ལ་སོགས་པ་འདི་མོ་མང་བ་བུད་བཏང་ནི་མི་ཚད་གི་ཆི་ཟིག་རེད་ཟེར་ན་ད། རྡོ་ཆས་རྙིང་མའི་དུས་སྐབས་གི། རྡོ་ཆས་ལ་སོགས་པ་ར་བུད་བཏང་ཟིག་ཟེར། དེ་ན་ད་རྡོ་ཆས་རྙིང་མའི་དུས་སྐབས་ཟིག་ནས་བུད་ལས། གི་ཟོ་བོད་གི་ས་ཆ་འདི་ན་མྱི་ཡོད་ནོ་གི་རྟགས་རེད་ཟེར། དེ་ཅིག། དེ་ཁུངས་ཅིག་རེད། དེ་ཁུངས་ཧ་ཅང་བཙན་ནི་རེད། ཁུངས་ཧ་ཅང་བཙན་ནི་རེད། ཡང་འུ་ཟོ་བོད་གི་ཡི་གེ་གི་ནང་ན་ར་དཔེ་འཇོག་རྒྱུ་ན་ལྡེའུ་ཆོས་འབྱུང་ལ་སོགས་པ་འདི་མོ་གི་ནང་ན། རྒྱལ་བོ་གཉའ་ཁྲི་བཙན་པོ་ར་ཆི་ཟིག་ཟེར་ན་ད་སྤོ་བོ་གི་ས་ཆ་ནས་བྱུང་ནི་ཡིན་ཟེར། སྤོ་བོ་གི་ས་ཆ་ནས་བྱུང་ནི་ཡིན་ཟེར། དེ་མོ་གི་ལོ་རྒྱུས་གི་ཟིན་བྲིས་ཡོད་གི། ད་ཡིག་ཆ་གི་ཁུངས་ར་འདི་མོ་གི་དེ་ནོ་ད་གི་ད་འོ། བོད་གི་མྱི་འདི་ཆི་ཟེར་ན་ས་སྐྱེས་རྡོ་སྐྱེས་གི་མི་རིགས་ཟིག་རེད། འདི་གཅིག་ནས་ཡོང་ནི་ཟིག་མ་རེད་ཟེར། དེ་གི་བཤད་གོ་ནོ་དེ་བ་གི་ཤུགས་འདྲ་འགྲོ་ཆེ་གི། རེད་དྲ་དོན་ངོ་མ་གི་བཤད་ལས་སོང་ན། ང་རང་གི་བལྟས་ན་ཆི་མོ་ཟིག་རེད་ཟེར་ན་ད། བྱང་ཕྱོགས་ནས་ཡོང་ནི་ཡིན་ཟེར་ནོ་དེ་གཅིག་པོ་བཟུང་ན་ར་མི་འགྲིག་གི། ལྷོ་ཕྱོགས་ནས་ཡོང་ནི་ཡིན་ཟེར་ནོ་དེ་གཅིག་པོ་བཟུང་ན་ར་མི་འགྲིག་གི། ས་སྐྱེས་རྡོ་སྐྱེས་ཁོ་ན་ཡིན་ཟེར་ནོ་དེ་བཟུང་ན་ར་མི་འགྲིག་གི། ཆི་ཟིག་རེད་ཟེར་ན་ད་དོན་ངོ་མ་དོན་གྱི་གནས་ལུགས་དང་མཐུན་ནོ་གང་རེད་ཟེར་ན་ད། བོད་གི་མི་རིགས་འདི་གཙོ་བོ་རང་ས་རང་ཡུལ་ནས་སྐྱེས་ནོ་གི་བྱུང་ནོ་གི་ས་སྐྱེས་རྡོ་སྐྱེས་གི་མི་རིགས་ཟིག་ཡིན་འདུག་ཟེར་ན་འགྲིག་གི། དེ་ང་རང་གི་ར་ཁས་བླངས་ན་འདུག་ཁུངས་ར་ཡོད་གི། དེའི་ཁ་ད་ཆི་ཟིག་ཟེར་ན་ཁྱོད་བྱང་ཕྱོགས་ཚ་ཟེར་ན་འདྲ་གི། བྱང་ཤར་ཚ་ཟེར་ན་འདྲ་གི། འདི་ཚ་ནས་ཁྱོད་རྒྱ་འདྲེས་ད་གི། རྒྱ་ཁྱོད་འདམ་འདྲེས་ལས་ད་གི། སྔོན་ཆད་ཚིག་ནས་བུད་དེ་ད་རག་གོ་འདུག་གི། ད་ཁ་ར་འཇམ་པོ་ཞི་བའི་ལུས་ར་ཀྱི་མ་འགྲོགས་གི་འདུག་གི་ད་གི། དེ་ཡིན་དང་ན་ཆི་ཟིག་རེད་ཟེར་ན་ད། འདི་ཚ་ནས་རྒྱ་གི་མི་རིགས་དུ་མ་ཆི་ཟེར་ན་བོད་གི་ནང་འདྲེས་སོང་ན། བོད་གི་ནང་འདྲེས་བོད་གི་ལོག་སོང་ན། ཡང་བོད་གི་མི་རིགས་དུ་མ་ཧ་ར་རྒྱ་གི་ནང་འདྲེས་རྒྱ་གི་ལོག་སོང་ནས། དེ་མོ་ཡོང་ནོ་ཁོ་ཐག་ཡིན་ནི་རེད། དེ་མོ་ཡོང་ནོ་ཁོ་ཐག་ཡིན། དེ་ཁས་ལེན་དགོས་གི་འདུག། དེ་ནོ་ད་གི་བྱང་ཕྱོགས་ཚ་ནས་བ་གི། བྱང་ཕྱོགས་གི་མི་རིགས་འདི་གི་ཁྱོད་གི་མི་རིགས་བ་གི་ཤན་ཤུགས་ཟིག་མེད་ཟེར་ན། དེ་མི་སྲིད་པ་རེད། མི་རིགས་དེ་དེ་གི་གཅིག་གཅིག་ག་འགྲོགས་པའི་དེ་གི་ད་ན་ཕར་འདྲེས་ཚུར་འདྲེས་ཡོད་ནི་རེད། ཆོས་ཉིད་ལ་མཐུན་ནི་རེད་དེ། དེ་བཞིན་དུ་ལྷོ་ཕྱོགས་ཚ་ནས་རྒྱ་གར་ར་ཁྱོད་ཡང་ས་ཆ་འདྲེས་ད་གི། དེ་ནོ་ད་གི་རྒྱ་གར་གི་མི་རིགས་ར་ཁྱོད་ནང་ང་འདྲེས་ཡོད་ཟེར་ན་དེ་ཡང་ཆོས་ཉིད་དང་མཐུན་པ་རེད། དེ་ནོ་ད་གི་ད་རང་ས་རང་ཡུལ་ནས་བྱོན་ནོ་གི་ས་སྐྱེས་རྡོ་སྐྱེས་གི་མི་རིགས་འདི་གཙོ་བོ་ཡིན་པའི་ཁ་ད་ཆི་ཟིག་ཟེར་ན་ད། བྱང་ཤར་གི་ཚ་ནས་དཔེ་འཇོག་རྒྱུ་ན་རྒྱ་ལ་སོགས་པ་གི་མི་རིགས་གཞན་དང་། ལྷོ་ཕྱོགས་ཚ་ནས་རྒྱ་གར་ལ་སོགས་པ་གི་མི་རིགས་གཞན་ནང་ཅུང་ཟད་འདྲེས་ཡོད་ཟེར་ན། དེ་ད་དོན་དང་མཐུན་པའི་གཏམ་རེད་དུ་འདུག། ང་རང་གི་དུ་འདུག། འུ་ཆོས་འདི་གའི་བལྟས་སོང་ར་ར་ར། དཔེ་འཇོག་རྒྱུ་ན་ཡ་ར། ལྷ་ས་གི་མྱི། ལྷག་པར་དུ་ཡ་ར་གཙང་ཚ་ག་ཚ་གི་མྱི། འུ་ཆོས་དེ་ནང་ནང་ག་དེ་ར་ར། ཧ་ར་རྒྱ་གར་ཚ་ར་བལ་བོ་གི་མྱི་རིག་ནི་ད་ཧ་ཅང་མང་གི། ཁྱེད་ཚོས་དེ་ར་གི་ཟེར་དུས་བ་གི་མྱི་གི་བ་གི་ཅིག་ཟེར་དགོས་ནི་ར། གདོང་བཤད་གི་གདོང་ར་བཤད། འདི་གི་ཐོག་ནས་བལྟས་ན་ར་ད་བ་གི་ཨ་ན་མ་ན་བ་བལ་བོ་གི་མྱི་ཡིན་ཁ་འདྲ་འདྲ། རྒྱ་གར་གི་མྱི་ཡིན་ཁ་འདྲ་འདྲ། དེ་མོ་རིགས་འདྲ་ར་མང་། དེ་བཞིན་དུ་མ་ར་གི་ཁྱོད་འདི་ཚོ་བྱང་ཤར་ས་ཆ་འདི་ཚ་འདིར་འདེགས་ཤོག་དེ་ར། འུ་ཟོ་བོད་གི་ནང་ན་ཨ་ན་མ་ན་ངོ་བལྟས་ན་རྒྱ་ཁ་མ་བཀྱག་ན་བ་གི་རྒྱ་ཟིག་རེད་ལ་འདོར་གྱི་དེ་མོ་ར་མང་ང་གི། ད་ཁྱེད་ཀྱི་མཉམ་ཞོག་ར་ད་མང་ང་གི། དེ་ནོ་ད་གི་ད་འུ་ཆོས་དེ་ར་མང་ག 体质人类学ཟེར་ནི་ཟིག་ག། 体质人类学། 体质人类学གི་ཆ་ནས་བལྟས་སོང་ན་ར་བ་གི་དཔེ་འཇོག་རྒྱུ་ན་འུ་ཟོ་གི་བ་གི་ཆི་ཟེར་དགོས་ནི་རེད། རྒྱུད་གནའ་མོ། བོད་གི་རྒྱུད་གནའ་མོ། བོད་གི་རྒྱུད་གནའ་མོ་བོ་དེ་ཆི་ཟིག་ན། གང་གང་ན་ཡོད་ནི་ན། བོད་གི་རྒྱུད་གནའ་མོ་བོ་དེ་ཙི་གེ་ཟིག་འགྱུར་ད་ཚོ་ས་ཆ་གང་གང་ན་ཡོད་ནི་ན། དེ་འདི་གི་བལྟས་ན་ར་ཙི་གེ་ཟིག་ཤེས་གི། ཙི་གེ་ཟིག་ཤེས་གི། འུ་ཟོ་ཁྱི་ཡིན་ན་ར་དེ་རེད་ལ། འོན་ཀྱང་མྱི་གི་དཔེ་ཁྱི་བཞག་ན་མི་ཧྲ་གི་ར། འོན་ཀྱང་དེ་གནས་ལུགས་གཅིག་ར། ཁྱི་ཡིན་གྱི་ན་ར་དཔེ་འཇོག་རྒྱུ་ན། འུ་ཟོ་ལ་བུ་མོ་མོ་བོ་ཚོ་ག། ལ་བུ་མོ་མོ་ག། དེ་ནས་ད་འགྱུར་གིན་འགྱུར་གིན་འགྱུར་གིན་སོང་བས་ད་དཔེ་འཇོག་རྒྱུ་ན་ད་ཅིག། ད་ ད་འབྲོག་ཁྱི་ཅན་གོ། རང་ཁྱི་གི་འབྲོག་ཁྱི་ཅན་གོ། དེ་ནས་བུད་ལས་ད་དཔེ་འཇོག་རྒྱུ་ན་ད་རྒྱ་ཁྱི་ཅན་གོ། ད་སྣ་མ་སྣ་ཚོགས་དེ་གི་འགྱུར་འགྱོ་རྒྱུ་གི། རིགས་རྒྱུད་དེ་དེ་གི་འགྱུར་རྒྱུ་གི། དེ་ནོ་ད་འུ་ཚོ་མྱི་རྒྱུད་གི་དབང་དུ་བཏང་ན། ད་སྒོ་ང་ལས་སྐྱེས་ནི་ཡིན་ཟེར་ན་འདྲ། དེ་ད་བྱང་ཆུབ་སེམས་དཔའ་ར་མ་བྲག་སྲིན་མོ་ལས་སྐྱེས་ནི་ཡིན་ཟེར་ན་འདྲ། ལྷོ་ཕྱོགས་ནས་ཡོང་ནི་ཡིན་ཟེར་ན་འདྲ། བྱང་ཕྱོགས་ནས་ཡོང་ནི་ཡིན་ཟེར་ན་འདྲ། འདི་མོ་བཤད་ཚུལ་མང་ང་ཡོད་གི་ར། མཐར་གཏུགས་ན་ང་རང་གིས་བལྟས་ན་མི་རྒྱུད་གི་དབང་དུ་བཏང་ན་འདི་མོ་ཟིག་རེད་ཟེར་ནོ། ང་རང་གིས་བལྟས་ན་འདི་མོ་ཟིག་རེད། དེ་ཡང་གཅིག་གི་ད་སྤྱི་ཚོགས་ར་ལོ་རྒྱུས་གི་དབང་དུ་བཏང་ན། དེ་ཡང་གཅིག་གི་སྤྱི་ཚོགས་ར་ལོ་རྒྱུས་གི་དབང་དུ་བཏང་ན། ད་ཡར་མགོ་དེད་དེ་སོང་ན། ཡར་ར་སྟོད་ལ་ཡར་ར་དེད་དེ་སོང་ན། འུ་ཟོ་ར་ཆི་ཟེར་ན། འུ་ཟོ་ཁ་སྐད་གི་ནང་ནས་ར་ཅིག་སྲིད་པ་ས་ཆགས་གི་བ་སོ་ཁ་ཐུག་གི་འདུག་ཟེར་ག། སྲིད་པ་ས་ཆགས་གི་བ་སོ་ཁ་ཐུག་གི་འདུག་ཟེར་ག། ད་ཧ་ཅང་ཆེས་སྔ་མའི་དུས་སྐབས་ནས་བུད་ལས་བཟུང་བཤད་ལས་ཡོང་ན་ཆི་ཟེར་ན་ད། འུ་ཟོ་གི་མི་རིགས་གང་དང་གང་ཟིག་ཡིན་ན་ར་འདྲ་ནི་ཞིག། མི་རིགས་གང་དང་གང་ཟིག་ཡིན་ན་ར་འདྲ་ནི་ཞིག། དབྱིན་ཇི་གི་མཁས་པ་ཟིག་ལོ་རྒྱུས།